ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܫܒܘܩ ܠܢ ܓܢܗܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܕܐܢܝ ܕܥܒܕ ܠܗܘܢ ܓܢܗܐ ܒܝܢ. ܘܠܐ ܡܥܒܪܬ ܠܢ ܠܓܘܪܒܐ، ܐܠܐ ܡܦܨܝ ܠܢ ܡܢ ܒܝܫܐ. ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܐܒܕ ܐܒܕܝܢ. ܐܡܝܢ. ܦܩܕܘܢ ܬܝܡܘܢ ܡܘܚܒ̈ܝ. ܡܢܕܝ ܩܕܡܝܐ، ܪܡܫܘܟܘܢ ܛܒܐ. ܡܪܝ ܩܒܘܠܘܟܘܢ ܝܘܚ ܪܒܐ ܒܫܝܢܐ ܠܚܕ ܪܡܫܐ ܐܚܪܢܐ ܕܝܘܠܦܢܐ ܡܫܝܚܝܐ. ܗܕܝܐ ܡܘܚܒ̈ܝ، ܐܙܠܚ ܠܚܕ ܡܬܠܐ ܐܚܪܢܐ ܕܝܫܘܥ ܢܨܪܝܐ ܚܠܦܐ ܗܘܐ ܠܝ، ܘܐܕܝܘܡ ܓܘܒܝܚ ܩܬܘܟܘܢ ܡܢ ܐܘܢܓܠܝܘܢ ܕܡܪܩܘܣ ܩܦܠܐܘܢ ܕ4، ܓܪܓܐ ܕ21 ܗܠ 29. ܡܪܩܘܣ ܩܦܠܐܘܢ 4، ܓܪܓܐ ܕ21 ܗܠ 29. ܚܙܚ ܡܪܩܘܣ ܐܘܢܓܠܣܛܐ ܡܘܕܝ ܝܠܗ ܒܐܡܪܐ ܩܬܢ ܐܕܝܘܡ. ܐܙܠܚ. ثم قال لهم: هل يؤتى بسراج ليوضع تحت المكيال أو تحت السرير؟ أليس ليوضع على المنارة؟ لأنه ليس شيء خفي لا يظهر، ولا صار مكتوما إلا ليعلن. إن كان لأحد أذنان للسمع فليسمع. وقال لهم: انظروا ما تسمعون، بالكيل الذي به تكيلون يكال لكم ويزاد لكم أيها السامعون. لأن من له سيعطى، وأما من ليس له فالذي عنده سيؤخذ منه. وقال: هكذا ملكوت الله، كأن إنسانا يلقي البذار على الأرض، وينام ويقوم ليلا ونهارا، والبذار يطلع وينمو، وهو لا يعلم كيف، لأن الأرض من ذاتها تأتي بثمر، أولا نباتا، ثم سنبلا، ثم قمحا ملآن في السنبل. وأما متى أدرك الثمر فللوقت يرسل المنجل، لأن الحصاد قد حضر. ܘܚܩܪܐ ܠܡܫܝܚܐ ܡܪܢ. ܐܝܟ ܕܝܕܥܝܬܘܢ ܓܘ ܕܐܢܝ ܫܒܘܥ̈ܐ ܕܝܢܐ ܥܒܝܪ̈ܐ ܗܘܡܙܡ ܗܘܚ ܒܗܣ ܕܡܬܠܐ ܕܡܠܟܐ ܕܡܠܟ̈ܐ. ܐܚܟܝ ܐܕܝܘܡ ܓܘܒܝ ܠܢ ܚܕ ܡܬܠܐ ܕܝܠܗ ܓܘ ܐܘܢܓܠܝܘܢ ܕܡܪܩܘܣ. ܐܝܓܗ ܕܗܡܙܡܚ ܒܣ ܡܬܠܐ، ܝܥܢܝ ܐܝܓܗ ܕܡܟܪܙܚ ܒܣ ܡܬܠܐ ܕܡܪܢ، ܪܒܐ ܡܢ ܡܠܦܢ̈ܐ ܝܢܐ ܡܘܝܐ ܡܬܠܐ ܡܢ ܡܬܝ ܒܘܫ ܙܘܕܐ ܘܠܘܩܐ. ܐܝܢܐ ܒܗܣ ܕܡܪܩܘܣ ܡܣܟܢܐ ܠܐ ܗܡܙܡܝ ܒܣܗ. ܩܡܘ؟ ܡܢ ܣܒܒ ܐܘܢܓܠܝܘܢ ܕܡܪܩܘܣ ܝܠܗ ܪܒܐ ܟܪܝܐ ܘܚܠܝܐ، ܡܬܠܐ ܕܝܗ ܝܢܐ ܪܒܐ ܟܪܝܐ ܘܚܠܝܐ. ܝܠܗ ܡܐܟ ܕܐܡܪܝ ܐܚܘܢܘ̈ܬܢ ܦܪ̈ܣܝܐ، دغري. He gets to the point straight away. بلا لف ودوران. ܩܐ ܒܘܬ ܗܕܟ ܟܐ ܬܢܝ ܡܬܠܐ ܕܐܘܢܓܠܝܘܢ ܕܡܪܩܘܣ ܝܢܐ ܪܒܐ ܟܪܝܐ، ܠܐ ܗܡܙܡܚ ܒܣܗ. ܐܙܠܚ ܠܡܬܝ، ܡܬܠܐ ܕܝܗ ܝܢܐ ܪܒܐ ܝܪܝܟܐ ܘܪܘܝܚܐ ܘܡܠܝܐ ܡܢ ܚܒܪ̈ܢܐ ܛܝܡܢ̈ܐ. ܐܝܢܐ ܟܠ ܟܬܒܐ ܩܕܝܫܐ ܝܠܗ ܒܣܝܡܐ ܘܚܠܝܐ ܘܡܪܐ ܕܦܝܕܐ ܘܡܠܦܢܐ ܘܝܗܒܢܐ ܕܚܝ̈ܐ. ܘܐܘܐ ܡܬܠܐ ܕܪܥܝܐ ܛܒܐ ܕܝܠܗ ܐܡܝܪܗ ܘܡܪܩܘܣ ܐܘܢܓܠܣܛܐ ܟܬܝܒܗ، ܚܙܚ ܩܕ ܐܝܬ ܡܓܕ ܐܝܬ ܓܘܗ ܚܕ ܚܙܢܐ ܪܒܐ ܓܘܪܬܐ. ܒܐܡܪܐ، ܐܡܝܪܗ ܩܬܝܗܝ: ܗܠ ܟܐ ܡܝܬܝ ܫܪܓܐ، سراج، ܗܠ ܟܐ ܡܝܬܝ ܫܪܓܐ ܘܡܬܒܝ ܠܗ ܬܚܘܬ ܟܝܠܐ، مكيال، ܡܘܕܝ ܝܠܗ ܒܩܪܝܐ مكيال ܠܐܟܐ ܒEnglish؟ Under a bushel. مكيال، ܟܝܠܐ، ميزان. ܗܠ ܡܝܬܝ ܫܪܓܐ ܡܬܒܝ ܠܗ ܬܚܘܬ ܕܐܘܐ ܟܝܠܐ ܝܢ ܬܚܘܬ ܫܘܝܬܐ؟ ܐܘܐ ܡܬܠܐ ܡܘܚܒ̈ܝ، ܐܝܬܢ ܚܕ ܡܬܠܐ ܓܘ ܡܬܝ ܝܠܗ ܩܘܪܒܐ ܐܠܗ ܐܝܢܐ ܠܐ ܝܠܗ ܡܐܟ ܕܝܗ. ܐܝܟܐ ܒܚܙܚ ܠܗ؟ ܓܘ ܡܬܝ ܩܦܠܐܘܢ 5 ܡܢ ܓܪܓܐ ܕ15 ܗܠ 16. ܒܐܡܪܐ ܝܠܗ ܡܬܝ ܩܦܠܐܘܢ 5، 15 ܗܠ 16: ولا يوقدون سراجا ويضعونه تحت المكيال، بل على المنارة. ܩܘܪܒܐ ܝܠܗ ܡܢ ܕܐܘܐ. فيضيء لجميع الذين في البيت، فليضيء نوركم هكذا قدام الناس، لكي يروا أعمالكم الحسنة ويمجدوا أباكم الذي في السماوات. ܒܐܡܪܐ ܝܠܗ، ܘܠܐ ܡܬܦܝ ܫܪܝܐ ܘܡܬܒܝ ܠܗ ܬܚܘܬ ܟܝܠܐ، مكيال، ܝܢ ميزان، ܝܢ ܡܣܝܬܐ، ܐܠܐ ܥܠ ܡܢܪܬܐ. ܩܕ ܡܒܗܪܢ ܩܐ ܟܠܗ ܠܐܢܝ ܕܝܢܐ ܓܘ ܒܝܬܐ. ܗܕܟܐ ܚܘܫ ܡܒܗܪܢ ܒܗܪܘܟܘܢ ܩܡ ܒܢܝ̈ܢܫܐ، ܩܕ ܚܙܝ ܠܦܘܠܚܢܢܘܟܘܢ ܐܢ ܛܒ̈ܐ، ܘܚܩܪܝ ܠܒܒܘܟܘܢ ܕܝܠܗ ܓܘ ܫܡܝܐ. Thank you. ܦܡܘܕܝ ܝܠܗ تفاوت ܒܝܠ ܕܐܘܐ ܡܬܠܐ ܕܡܪܩܘܣ ܘܒܝܠ ܡܬܠܐ ܕܡܬܝ؟ ܡܬܝ ܝܠܗ ܗܡܙܘܡܐ ܒܣ ܦܘܠܚܢܢܘܟܘܢ ܐܢܫ̈ܐ ܚܙܝ ܠܗܘܢ ܘܚܩܪܝ ܠܒܒܘܟܘܢ ܓܘ ܫܡܝܐ. ܡܪܩܘܣ ܗܡܙܘܡܐ ܝܠܗ ܒܗܣ ܕܫܡܥܬܐ ܕܢܬܐ. ܡܬܠܐ ܒܣ ܡܘܕܝ ܝܠܗ ܒܐܡܪܐ؟ 23. إن كان لأحد أذنان للسمع فليسمع. ܦܚܠܬܐ. ܡܬܠܐ ܕܓܘ ܐܘܢܓܠܝܘܢ ܕܡܪܩܘܣ ܝܠܗ ܗܡܙܘܡܐ ܒܣ ܫܡܥܬܐ ܕܢܬܐ. ܐܝܢܐ ܡܬܠܐ ܕܓܘ ܡܬܝ ܗܡܙܘܡܐ ܝܠܗ ܒܣ ܒܗܪܘܟܘܢ ܒܗܪܢ ܩܡ ܒܢܝ̈ܢܫܐ، ܘܐܢܫ̈ܐ ܚܙܝ ܠܕܐܘܐ ܒܗܪܐ ܘܚܩܪܝ ܠܒܒܘܟܘܢ ܕܝܠܗ ܓܘ ܫܡܝܐ. ܚܙܝ ܦܘܠܚܢܘܟܘܢ ܘܚܩܪܝ ܠܒܒܘܟܘܢ ܓܘ ܫܡܝܐ. ܠܐܟܐ ܠܐ. ܝܠܗ ܗܡܙܘܡܐ ܒܣ سماع الأذن، ܡܫܡܥܬܐ ܕܢܬܐ، hearing of the ear. ܘܠܐܬܐ ܚܙܚ ܡܘܚܒ̈ܝ، ܐܝܐ ܫܡܥܬܐ ܕܢܬܐ ܡܘܕܝ ܝܠܗ ܩܨܬܗ؟ ܪܥܝܐ ܛܒܐ ܚܠܦ ܗܘܐ ܠܝ، ܪܒܐ ܓܗ̈ܐ ܓܘ ܡܟܪܙܝܬܗ ܕܝܠܗ ܡܘܟܪܙܐ، ܓܘ ܦܪܩܬܐ ܐܡܝܪܐ ܝܠܗ ܡܢܝ ܕܐܝܬ ܠܗ ܢܬܝܬ̈ܐ ܕܫܡܥ، ܚܘܫ ܫܡܥ. ܕܘܙ ܝܢ ܠܐ؟ ܨܦܝܝ، ܟܣܝ ܐܗܐ ܚܒܪܐ ܫܡܝܥܘܟ ܪܒܐ ܓܗ̈ܐ. ܐܝܢܐ ܡܘܕܝ ܝܠܗ ܡܥܢܝܐ ܕܡܫܝܚܐ ܡܢܝ ܕܐܝܬ ܠܗ ܢܬܝܬ̈ܐ ܕܫܡܥ ܚܘܫ ܫܡܥ؟ ܩܒܠ ܠܝܬ ܠܢ ܢܬܝܬ̈ܐ. ܚܘ ܠܐ ܚܟܪܐ. ܐܝܬ ܠܢ ܢܬܝܬ̈ܐ ܘما شاء الله ܓܪܘܣܐ. ܪܕܪ. ܪܕܪ ܝܢܐ ܝܥܒܕܝ pick gossips ܡܢ ܡܝܠ̈ܐ ܪܚܩܐ. ܐܝܢܐ ܩܡܘܕܝ ܝܠܗ ܪܥܝܐ ܛܒܐ ܒܐܡܪܐ ܡܢܝ ܕܐܝܬ ܠܗ ܢܬܝܬ̈ܐ ܕܫܡܥ ܚܘܫ ܫܡܥ؟ ܡܘ ܝܠܗ ܩܨܬܐ ܕܢܬܝܬ̈ܐ؟ ܗܡܙܡܚ ܚܕܟܡܐ ܒܣ ܕܐܢܝ ܢܬܝܬ̈ܐ. ܐܙܠܚ ܠسفر الخروج. Exodus، ܣܦܪܐ ܕܡܦܩܢܐ، Exodus chapter 21, verses 1 to 6. ܐܝܐ ܝܠܗ ܗܡܙܘܡܐ ܒܣ ܐܝܐ ܢܬܐ، ܫܡܥܬܐ ܕܢܬܐ. ܡܘܕܝ ܝܠܗ ܐܝܐ ܫܡܥܬܐ ܕܢܬܐ؟ ܡܘܕܝ ܝܠܗ ܡܥܢܝܐ ܕܡܫܝܚܐ ܐܝܓܗ ܕܝܠܗ ܒܐܡܪܐ ܡܢܝ ܕܐܝܬ ܠܗ ܢܬܝܬ̈ܐ ܕܫܡܥ ܚܘܫ ܫܡܥ؟ What does he mean? What does the Lord mean? So ܐܙܠܚ Exodus chapter 21, verses 1 to 6. خروج 21 من آية 1 ل6. ܡܘܕܝ ܝܠܗ ܒܐܡܪܐ ܓܘ ܕܐܘܐ سفر الخروج 21؟ ܟܪܝܘܬܐ ܪܒܐ ܚܠܝܬܐ ܘܒܣܝܡܬܐ. ܒܐܡܪܐ ܝܠܗ: ܐܢ ܐܝܬܢ ܚܕ ܪܝܓܐ ܩܐ ܡܪܐ ܕܝܗ. ܚܕ ܡܪܐ ܐܝܬ ܠܗ ܪܝܓܐ. ܩܕܡܬܐ ܐܝܬ ܗܘܐ ܪ̈ܓܘܬܐ، ܗܐ؟ ܐܘܐ ܪܝܓܐ، ܒܐܡܪܐ ܦܠܚ ܩܐ ܕܐܘܐ سيد ܕܝܗ، ܡܪܐ ܕܝܗ ܩܐ ܐܫܬܐ ܫܢ̈ܐ. ܫܢܬܐ ܕܫܒܥܐ، ܐܘܐ ܪܝܓܐ ܝܠܗ free ܕܐܙܠ ܐܝܟܐ ܕܒܥܐ ܐܙܠ. ܘܐܢ ܐܘܐ ܪܝܓܐ ܝܗܘܐ ܓܒܝܪܐ ܘܐܝܬ ܗܘܐ ܠܗ ܒܢܘܢ̈ܐ، ܐܦ ܒܟܬܗ ܘܒܢܘܢ̈ܗ ܝܢܐ free ܒܬܪ ܫܒܥܐ ܫܢ̈ܐ ܡܢ ܦܘܠܚܢܗ ܓܘ ܒܝܬܐ ܕܐܘܐ ܡܪܐ. ܐܝܢܐ ܐܢ ܐܘܐ ܡܪܐ ܗܘܝ ܗܘܐ ܓܘ ܕܐܢܝ ܐܫܬܐ ܫܢ̈ܐ ܝܢ ܫܒܥܐ ܡܘܓܒܪܐ ܩܐ ܕܐܘܐ ܪܝܓܐ، ܝܥܢܝ ܐܘܐ ܡܪܐ ܝܗܒ ܠܗ ܒܟܬܐ ܚܕܡܬܐ ܓܘ ܒܝܬܗ، ܡܘܓܒܪܗ ܠܐܘܐ ܪܝܓܐ، ܘܗܘܝܗ ܠܒܢܘܢ̈ܗ ܘܒܢܬ̈ܗ، ܐܢ ܦܠܛ ܠܗ ܡܢ ܒܝܬܐ، ܒܟܬܐ ܘܒܢܘܢ̈ܗ ܦܝܫܝ ܩܐ ܕܗܘ ܡܪܐ، ܠܐ ܡܨ ܠܒܠ ܠܗܘܢ ܡܢܗ. ܐܝܐ ܫܪܥܬ، قانون، الشريعة. ܐܝܢܐ ܒܐܡܪܐ ܝܠܗ ܐܢ ܐܘܐ ܪܝܓܐ ܒܥܝܐ ܝܠܗ ܩܐ ܡܪܐ ܕܝܗ، ܒܬ ܐܬܐ ܠܡܪܗ ܒܬܢܐ ܐܢܐ ܠܐ ܒܥܝܢ ܦܠܛܢ ܫܒܩܢܘܟ، because ܗܘܝܬ ܩܬܝ ܪܒܐ ܨܦܝܝ، ܘܐܢܐ ܟܐ ܪܝܓܐ ܟܐ ܒܥܝܢܘܟ ܪܒܐ، ܒܥܝܢ ܚܝܢ ܓܘ ܒܝܬܘܟ ܗܠ ܐܒܕ. ܒܐܡܪܐ ܝܠܗ ܗܘ ܡܪܐ ܒܬ ܫܩܠ ܩܐ ܕܐܘܐ ܪܝܓܐ ܘܒܬ ܦܠܛ ܠܗ ܠܬܪܥܐ ܕܒܝܬܐ. ܓܫܩܘܢ ܠܐܟܐ. ܐܡܪܚ ܐܘܐ ܝܠܗ ܬܪܥܐ، ܐܢܝ ܩܪܚ ܠܗܘܢ ܫܝܦܢ̈ܐ، قائمة الدار. ܒܐܡܪܐ ܦܠܛ ܠܗ ܗܘ ܡܪܐ ܘܒܕܒܩ ܠܗ ܢܬܐ ܕܐܘܐ ܪܝܓܐ. ܐܝܐ ܢܬܐ ܠܐܟܐ ܐܠܬܚ، ܘܠܘ ܕܘܢ ܠܒܝܫܐ ܡܘܟܣܬܐ ܝܠܗ. ܐܚܟܝ ܐܠܬܚ ܕܢܬܐ، ܐܘܐ ܒܣܪܐ ܙܥܘܪܐ. ܡܬܝ ܠܗ ܥܠ ܕܗܘ ܬܪܥܐ ܘܡܬܐ ܒܙܡܪܐ ܘܛܒ ܡܚܝ ܠܗ ܘܩܛܥ ܚܕ ܒܣܪܐ ܘܕܡܐ ܦܠܛ ܡܢ ܕܐܝܐ ܢܬܐ. ܩܛܥ ܠܗ ܢܬܐ ܘܦܠܛ ܕܡܐ ܥܠ ܬܪܥܐ، ܡܚܝ ܠܗ ܒܙܡܪܐ ܓܘܗ. ܗܝܓܗ ܗܘ ܪܓܐ ܘܒܟܬܗ ܕܝܠܗ ܡܪܐ ܕܝܗ ܡܘܓܘܪܗ ܘܒܢܘܢ̈ܐ ܕܝܗ ܒܚܝܝ free، أحرار، ܐܙܕ ܓܘ ܒܝܬܐ ܕܐܘܐ ܡܪܐ ܗܠ ܕܗܘ ܝܘܡܐ ܕܡܝܬܝ، ܗܠ ܐܒܕ. ܐܝܓܗ ܕܐܘܐ ܡܬܠܐ ܓܘ ܡܪܩܘܣ ܝܠܗ ܗܡܙܘܡܐ ܒܗܣ ܕܫܡܥܬܐ ܕܢܬܐ. السمع، من له أذنان للسمع فليسمع ما يقوله الروح للكنائس. ܫܡܥܬܐ ܠܐܟܐ ܠܐ ܝܠܗ ܡܥܢܝܘܗ ܝܥܢܝ ܫܡܥܝ، because ܟܠܢ ܐܝܬܠܢ ܢܬܝܬ̈ܐ ܘܫܡܥܚ. ܕܘܙ ܝܢ ܠܐ؟ ܐܝܢܐ ܡܘܕܝ ܬܗܪ ܕܫܡܥܬܐ ܝܠܗ؟ الإصغاء. Hearing and listening. Which one are you? When the Lord says, "He who has ears to hear, let him hear," ܐܝܐ hearing means, are you paying attention? Are you listening to what I'm telling you? So ܡܫܡܥܬܐ ܕܢܬܐ ܘܒܙܝܬܐ ܕܐܝܐ ܢܬܐ ܕܐܘܐ ܪܓܐ ܒܬܪ ܫܒܥܐ ܫܢ̈ܐ، ܩܕ ܦܐܫ ܓܘ ܒܝܬܐ ܕܐܘܐ ܡܪܐ. ܩܡܘܕܝ ܐܘܐ ܪܓܐ ܐܡܝܪܗ ܩܐ ܡܪܐ ܕܝܗ ܐܢܐ ܒܥܝܢ ܦܝܫܢ ܓܘ ܒܝܬܘܟ؟ Why? Because ܐܢ ܦܠܛ ܗܘܐ ܡܢ ܒܝܬܐ، ܒܟܬܗ ܘܒܢܘܢܗ ܓܪܓ ܦܝܫܝ ܗܘܘ ܩܐ ܕܗܘ ܡܪܐ، ܘܗܘ ܟܐ ܒܥܝ ܠܗ ܒܟܬܗ ܘܝܡܝܬ ܩܬܗ. ܓܘܪ̈ܢܐ ܒܫܡܥܐ ܝܬܘܢ؟ ܟܐ ܒܥܝ ܠܗ ܒܟܬܗ ܘܝܡܝܬ ܩܬܗ ܘܝܡܝܬ ܩܐ ܒܢܘܢܗ. ܦܠܐ ܒܥܝ ܦܠܛ ܘܐܢܝ ܦܝܫܝ، ܦܩܒܠ ܠܗ ܠܓܢܗ ܕܢܬܗ ܦܝܫܐ ܦܪܡܬܐ ܘܕܡܐ ܫܘܪܫܪܐ، ܩܕ ܒܟܬܗ ܘܒܢܘܢܗ ܦܝܫܝ ܓܘ ܒܝܬܐ ܕܗܘ ܡܪܐ ܕܝܠܗ ܐܦ ܗܘ ܒܥܝܐ ܩܐ ܕܗܘ ܡܪܐ ܪܒܐ. ܡܢܝ ܝܠܗ ܐܘܐ ܪܓܐ؟ ܝܫܘܥ ܢܨܪܝܐ. إذ أخلى ذاته وصار في الهيئة كعبد. ܫܩܠ ܠܗ ܟܠ ܚܩܪܐ ܕܝܗ، ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ. ܫܡܥ ܠܘܟܘܢ ܬܝܚܘ ܒܙܡܪܐ ܐܝܐ ܣܘܓܝܬܐ ܗܘ ܕܢܘܪ̈ܢܐ، ܗܐ؟ ܗܘ ܕܢܘܪ̈ܢܐ. ܐܡܪܐ ܡܠܐܟ̈ܐ ܐܢ ܓܫܩܝ ܒܝܗ ܒܝܩܕܝ، ܘܥܦܪܐ ܡܘܣܠܝܐ ܒܪܢܫܐ ܙܒܘܢ ܒܐܟܠܗ، ܠܐ ܐܚܟܝ ܓܫܘܩ ܒܝܗ، ܒܐܟܠܗ ܘܠܐ ܒܩܝܕܐ. ܐܬܐ ܠܗ ܗܘܐ ܠܗ ܓܘ ܕܐܝܐ ܕܘܢܝܐ ܪܓܐ. ܩܡܘܕܝ ܐܬܐ ܠܗ ܗܘܐ ܠܗ ܪܓܐ ܦܠܚܐ ܓܘ ܒܝܬܐ ܕܡܪܗ؟ ܡܪܗ ܡܢܝ ܝܠܗ؟ ܒܒܝ ܕܩܡ ܫܕܪܝ. ܐܬܐ ܠܗ ܓܘ ܕܐܗܐ ܕܘܢܝܐ، ܦܠܚܐ ܝܘܢ ܪܓܘܬܐ ܩܐ ܒܒܝ ܓܘ ܒܝܬܗ، ܓܘ ܓܒܝܠܬܐ ܕܐܝܕܗ. Number ܕ7 ܝܪܡܙ ܠܟܡܝܠܘܬܐ. ܡܘ ܐܡܝܪܗ ܪܥܝܐ ܛܒܐ ܥܠ ܩܝܣܐ ܕܙܩܝܦܐ ܘܕܡܗ ܫܪܫܘܪܐ؟ ܐܡܝܪܗ ܦܝܫܠܗ ܬܘܡܡܐ. قد أكمل. ܦܝܫܠܗ ܬܘܡܡܐ. ܫܘܠܝ ܦܪܩ ܠܗ. ܫܒܥܐ ܫܢ̈ܐ finished. ܫܘܠܐ ܕܝܗܘܐ ܒܒܝ ܫܘܕܪܝ ܕܥܒܕܢܗ ܩܡ ܬܡܡܢܗ بالحرف الواحد. ܗܕܝܐ ܐܬܐ ܠܗ ܥܕܢܐ ܩܕ ܐܘܐ ܪܓܐ ܦܠܛ ܗܘ ܦܪܝܩܐ ܓܢܗ. ܐܝܢܐ ܐܘܐ ܪܓܐ ܝܫܘܥ ܢܨܪܝܐ ܟܐ ܒܥܐ ܩܐ ܡܪܐ ܕܝܠܗ ܡܫܘܕܪܗ، ܐܝ ܒܒܐ ܕܝܠܗ ܓܘ ܫܡܝܐ، ܟܐ ܡܝܬ ܩܬܗ. ܐܢܐ ܐܬܐ ܠܝ ܕܠܐ ܥܒܕܢ ܪܙܝܝ، ܐܠܐ ܪܙܝܐ ܕܗܘ ܕܩܡ ܫܕܪܝ. ܠܐ ܟܠ ܡܢܝ ܕܐܡܪ ܡܪܝ ܡܪܝ ܒܬ ܥܒܪ ܡܠܟܘܬܐ ܕܫܡܝܐ، ܟܠ ܡܢܝ ܕܥܒܕ ܪܙܝܐ ܕܒܒܝ ܕܝܠܗ ܓܘ ܫܡܝܐ ܗܘ ܒܬ ܥܒܪ. ܐܢ ܒܥܝܬܘܢ ܩܬܝ ܓܪܓ ܒܥܝܬܘܢ ܩܐ ܒܒܝ، ܣܒܒ ܐܢܐ ܐܬܐ ܠܝ ܗܘܐ ܠܝ ܪܓܐ ܕܪ̈ܓܘܬܐ ܩܐ ܒܘܬ ܚܛܪ ܕܚܘܒܐ ܕܒܒܝ. So ܐܢܐ ܫܒܥܐ ܫܢ̈ܐ ܬܘܡܡ ܠܗܘܢ، ܡܫܝܚܐ ܡܘܟܡܠ ܠܝ ܟܠ ܡܢܕܝ. ܠܐ ܒܥܝܢ ܦܠܛܢ. ܩܡܘܕܝ؟ ܣܒܒ ܡܪܐ ܕܝܝ ܩܡ ܝܗܒܠ ܠܝ ܒܟܬܐ ܘܒܢܘܢ̈ܐ. ܥܕܬܐ. ܐܝܓܗ ܕܐܗܐ ܝܫܘܥ ܩܒܠ ܠܗ ܩܕ ܡܟܡܠ ܪܙܝܐ ܕܒܒܐ، ܐܝܓܗ ܕܐܬܐ ܠܗ ܟܪܝܓܐ ܦܠܚܐ، ܗܘ ܡܪܐ ܒܥܐ ܠܗ ܩܬܗ، ܣܒܒ ܐܡܝܪܗ ܓܘ ܝܘܚܢܢ ܩܦܠܐܘܢ ܕ4، ܝܢ ܕ3، sorry، ܐܡܝܪܗ: ܐܗܐ ܝܠܗ ܒܪܘܢܝ ܡܘܚܒܐ ܕܒܝܗ ܒܣܡ ܠܗ ܠܝ، ܐܠܗ ܫܡܥܡܘܢ. ܡܢܝ ܒܥܐ ܠܗ ܩܐ ܕܗܘ ܪܓܐ؟ ܗܘ ܡܪܐ ܒܒܐ. ܘܗܘ ܪܓܐ ܗܘܐ ܠܗ ܡܗܘܡܢܐ ܦܠܚܐ ܒܟܠ ܡܗܘܡܢܘܬܐ، ܝܥܢܝ ܡܢ ܟܠܗ ܠܒܗ ܦܠܚ ܠܗ ܩܐ ܕܐܘܐ ܒܒܐ. ܩܐ ܒܘܬ ܗܕܟ ܗܘ ܡܪܐ ܗܘܐ ܠܗ ܡܪܚܡܢܐ ܥܠ ܕܐܘܐ ܒܪܘܢܐ، ܐܘܦ ܐܘܐ ܪܓܐ، sorry، ܐܘܦ ܐܘܐ ܪܓܐ ܗܘܐ ܠܗ ܒܥܝܢܐ ܕܐܘܐ ܡܪܐ. ܘܩܡ ܝܗܒܠ ܠܗ ܐܘܐ ܡܪܐ ܒܟܬܐ ܘܩܡ ܗܘܝ ܠܗ ܒܢܘܢ̈ܐ، ܥܕܬܐ ܕܡܫܝܚܐ ܕܓܘܒܝܐ ܠܗ ܡܢ ܓܘ ܒܝܬܐ، ܐܝܐ ܕܘܢܝܐ. ܚܕܡܬܐ ܡܐܟ ܕܝܗ. ܐܚܢܢ ܪ̈ܓܘܬܐ، ܘܐܬܐ ܠܗ ܗܘ ܪܓܐ ܡܐܟ ܕܝܢ ܗܘܐ ܠܗ ܝܫܘܥ ܢܨܪܝܐ، ܠܒܫ ܠܗ ܠܦܓܪܐ ܐܢܫܝܐ ܘܗܘܐ ܠܗ ܡܐܟ ܕܝܢ. ܪܓܐ ܫܩܠ ܠܗ ܩܐ ܚܕ ܚܕܡܬܐ ܘܓܒܝܪܐ ܠܗ ܓܘ ܒܝܬܐ ܕܐܘܐ ܡܪܐ ܐܠܗܐ ܒܒܐ. ܬܡܡ ܠܗ ܫܘܠܐ. ܐܘܐ ܒܥܐ ܩܐ ܡܪܗ، ܘܡܐܬ ܩܐ ܒܟܬܗ ܘܩܐ ܒܢܘܢܗ، ܟܪܣܛܝܢܘܬܐ، ܟܪ̈ܣܛܝܢܐ. ܐܡܝܪܗ ܡܪܐ: You are free. ܐܢܬ ܐܝܬ ܥܠܘܟ ܥܒܝܕܐ ܠܘܟ. ܚܒܪܝ ܠܐ ܫܡܛ ܠܘܟ، ܬܘܡܡ ܠܘܟ، ܡܨܬ ܦܠܛܬ. ܐܡܝܪܗ: ܐܢܐ ܟܐ ܒܥܝܢ ܩܬܘܟ، ܘܐܢ ܦܠܛ ܠܝ ܓܪܓ ܒܟܬܝ ܘܒܢܘܢܝ ܫܒܩܢ ܠܗܘܢ ܘܦܠܛܢ. Wow. ܐܢ ܡܠܟܐ ܕܡܠܟ̈ܐ ܗܘܝ ܗܘܐ ܐܬܝܐ، ܘܟܠܗ ܐܢ ܦܘܠܚܢ̈ܐ ܕܦܠܝܚܐ ܠܗ ܘܥܒܝܕܐ ܠܗ، ܘܚܪܬܐ ܕܚܪܝܬܗ ܐܣܩ ܗܘܐ ܠܫܡܝܐ، ܠܐ ܡܐܬ ܗܘܐ ܩܐ ܒܘܬ ܚܛܪܢ. ܗܐ، ܐܚܢܢ ܡܘܕܝ؟ ܦܝܫܠܢ ܪ̈ܓܘܬܐ، ܡܐܟ ܕܝܘܚ ܗܘܐ ܗܪ ܗܕܟ ܦܝܫܚ ܗܘܐ، ܓܘ ܚܛܝܬܢ ܡܝܬܚ ܗܘܐ. ܝܥܢܝ ܟܠ ܫܘܠܐ ܕܥܒܕ ܗܘܐ ܠܗ ܡܫܝܚܐ، ܗܝܟ ܩܢܝܬܐ ܠܐ ܡܛܝܐ ܗܘܐ ܩܬܢ ܘܗܝܟ ܦܝܕܐ ܠܐ ܡܛܝܐ ܗܘܐ ܩܬܢ. ܐܚܟܝ ܣܒܒ ܕܟܐ ܒܥܝ ܠܢ، ܣܒܒ ܕܟܐ ܒܥܝ ܠܗ ܟܠܬܗ، ܘܟܐ ܒܥܝ ܠܗ ܒܢܘܢ̈ܐ ܕܝܗ ܟܪ̈ܣܛܝܢܐ، ܐܡܝܪܗ ܩܐ ܡܪܐ ܕܝܗ: ܐܢܐ ܟܐ ܒܥܝܢܘܟ ܘܠܐ ܒܥܝܢ ܫܒܩܢ ܒܟܬܝ ܘܒܢܘܢܝ ܘܦܠܛܢ ܡܢ ܒܝܬܐ. ܐܢܐ ܐܚܟܝ ܚܕ ܡܢܕܝ، ܠܐ ܗܘܢ ܡܐܟ ܕܗܘ ܪܓܐ ܓܘ ܡܦܩܢܐ ܩܦܠܐܘܢ 21، ܐܚܟܝ ܢܬܝ ܒܙܐ، ܐܢܐ ܟܠܗ ܦܓܪܝ ܦܐܫ ܦܘܬܦܬܐ ܩܐ ܒܘܬ ܚܛܪ ܕܒܟܬܝ ܘܒܢܘܢ̈ܐ ܕܝܝ ܠܐ ܚܣܪܢ ܠܗܘܢ. ܘܦܝܫ ܠܗ ܩܘܛܩܛܐ ܥܠ ܩܝܣܐ ܕܙܩܝܦܐ. ܗܘ ܪܓܐ ܢܬܗ ܒܣ ܩܡ ܡܚܝ ܠܗ ܒܙܡܪܐ. ܡܫܝܚܐ ܐܟܠ ܠܗ ܩܡܟܝ̈ܐ ܘܒܙܡܪܐ ܓܘ ܐܝܕܬܗ، ܓܘ ܐܩܠܬܗ، ܟܬܘܐ ܕܟܠܝܠܐ ܒܪܝܫܗ ܘܪܘܡܚܐ ܓܘ ܕܦܢܗ. ܘܦܓܪܗ ܩܘܛܩܛܐ ܘܕܡܗ ܣܘܪܒܝܐ ܥܠ ܩܝܣܐ ܕܙܩܝܦܐ. ܣܒܒ ܕܦܝܫ ܠܗ ܡܚܝܐ ܥܠ ܩܝܣܐ. ܬܪܥܐ. ܦܝܫ ܠܗ ܡܚܝܐ ܥܠ ܩܝܣܐ ܡܠܟܐ ܕܡܠܟ̈ܐ، ܟܠܬܐ ܕܝܗ ܟܪ̈ܣܛܝܢܐ ܦܝܫܝ ܡܢܗ ܗܠ ܐܒܕ ܙܒܢܐ. Wow. لقد اشترانا بثمن كريم يفوق اللآلئ. سفر الأمثال 31:10. امرأة فاضلة من يجدها؟ ثمنها يفوق اللآلئ. ܡܘܕܝ ܝܠܗ ܗܘ ܡܢܕܝ ܕܝܠܗ ܒܘܫ ܛܝܡܢܐ ܡܢ لؤلؤ، ܡܢ pearls، ܡܢ ܡܪ̈ܓܢܝܬܐ؟ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܡܘܕܝ ܝܠܗ ܗܘ ܡܢܕܝ ܒܘܫ ܛܝܡܢܐ ܡܢ لآلئ، ܡܢ pearls؟ ܒܐܡܪܐ ܝܠܗ ܗܘ ܕܩܡ ܙܒܢܢ ܠܐ ܒܣܐܡܐ ܘܠܐ ܒܕܗܒܐ ܘܠܐ ܒܟܐܦ̈ܐ ܛܝܡܢ̈ܐ ܐܝ لآلئ، ܐܠܐ ܒܕܡܐ ܙܟܝܐ. Wow، ܡܢܝ ܝܠܗ ܕܩܡ ܙܒܢܢ ܒܕܡܐ ܙܟܝܐ؟ ܐܝܢܝ ܝܠܗ ܐܘܐ ܕܡܐ ܕܝܠܗ ܒܘܫ ܛܝܡܢܐ ܡܢ ܡܪ̈ܓܢܝܬܐ؟ ܕܡܐ ܕܝܫܘܥ ܢܨܪܝܐ، ܗܘ ܪܓܐ ܡܗܘܡܢܐ ܩܐ ܒܟܬܗ، ܩܐ ܒܢܘܢܗ ܘܩܐ ܡܪܐ ܕܝܗ. Incredible. Amazing. Unbelievable. ܚܘܒܐ. ܠܝܬ ܗܕܟܐ ܚܘܒܐ. ܒܐܡܪܐ ܝܠܗ ܒܠܟܐ ܕܚܕ ܐܢܫܐ ܡܐܬ ܩܐ ܒܘܬ ܚܕ ܐܢܫܐ ܨܦܝܝ. ܐܝܢܐ ܠܐ ܝܘܢ ܒܚܫܒܐ ܚܕ ܐܢܫܐ ܡܐܬ ܩܐ ܚܕ ܐܢܫܐ ܚܪܒܐ. ܐܝܢܐ ܡܠܟܐ ܕܡܠܟ̈ܐ ܡܝܬ ܠܗ ܩܐ ܚܪܒܐ ܕܚܪ̈ܒܐ ܘܐܢܐ ܗܘ ܩܕܡܝܐ ܕܟܠܗ. ܐܝܬ ܗܕܟܐ ܚܘܒܐ؟ Impossible. ܐܝܢܐ ܩܡ ܥܒܕ ܠܗ ܩܕ ܬܢܝ ܗܘܐ ܩܐ ܡܪܐ ܕܝܗ، ܐܢܐ ܐܬܐ ܠܝ ܘܩܡ ܝܗܒܬ ܠܝ ܟܠܬܐ، ܠܐ ܦܠܛܢ ܡܢ ܒܝܬܘܟ ܐܢ ܠܐ ܡܥܒܪܢ ܠܒܝܬܘܟ. ܘܒܐܬܐ ܓܗܐ ܕܬܪܝ، ܒܝܘܡܐ ܐܚܪܝܐ، ܒܐܡܪܐ ܒܬ ܫܩܠ ܠܗ ܠܟܠܬܗ ܘܒܬ ܡܥܒܪ ܠܗ ܠܒܝܬܐ ܕܒܒܐ، ܡܣܘܩܠܬܐ ܒܟܠܗ ܫܘܦܪܐ ܪܘܚܢܝܐ، كامل ܐܝܟ ܕܝܗ، perfect. ܒܐܡܪ ܬܐ، ܐܘܐ ܒܝܬܟܝ ܝܐ ܟܠܬܐ ܕܝܝ. So ܠܐܟܐ، ܐܝܓܗ ܕܐܘܐ ܡܬܠܐ ܗܡܙܘܡܐ ܝܠܗ ܒܣ ܡܢܝ ܕܐܝܬ ܠܗ ܢܬܝܬ̈ܐ ܠܫܡܥܐ ܘܚܘܫܡܐ، ܡܨܚ ܡܬܚ ܠܗ ܐܝܐ ܒܚܕ ܚܒܪܐ، الطاعة، obedience. ܫܡܥܬܐ ܕܢܬܐ ܠܐܟܐ ܝܠܗ ܗܘܚ ܡܫܬܡܥܢ̈ܐ، ܡܨܝܬܢ̈ܐ ܠܚܒܪܐ ܕܒܒܝ. ܗܘܚ ܡܫܡܥܢ̈ܐ ܠܚܒܪܐ ܕܐܒܗ̈ܢ. ܠܐ ܦܠܛܚ ܡܢ ܬܚܘܬ ܚܘܟܡܐ ܕܒܒܝ ܘܝܡܝ ܘܐܡܪܢ ܒܒܝ ܘܝܡܝ ܠܝܬ ܠܝ ܫܘܠܐ ܒܝܗ، ܟܘܡܐ ܕܐܡܪܝ ܠܐ ܐܡܪܝ ܩܐ ܓܢܝܗܝ ܝܠܗ، ܠܐ ܝܠܗ ܩܬܝ. No. ܗܘܚ ܡܫܡܥܢ̈ܐ ܠܚܒܪܐ ܕܒܒܝ. ܘܐܚܢܢ ܟܐ ܬܢܚ ܠܗ ܓܘ ܚܕ ܗܡܙܡܝܬ̈ܐ ܗܕܟܐ ܝܘܡܐܝܬ ܟܐ ܡܦܠܚܚ ܠܗ، ܟܐ ܬܢܚ ܦܠܢ، ܐܢ ܚܕ ܠܐ ܗܘܐ ܡܫܡܘܥܐ، ܟܐ ܬܢܚ ܐܘܐ ܒܥܝ ܠܗ ܚܕ ܩܪܨܬܐ، ܩܡܨܬܐ، ܦܪܬܠܬܐ ܕܢܬܐ. ܕܘܙ ܝܢ ܠܐ؟ ܐܝܐ ܓܙ ܓܙ ܡܙ ܡܙ ܝܠܗ ܒܙܡܪܐ، ܝܠܗ ܒܙܡܪܬܐ. ܒܥܝ ܠܗ ܚܕ ܦܪܬܠܬܐ ܕܢܬܐ ܣܒܒ ܠܐ ܝܠܗ ܡܫܡܘܥܐ. ܐܗܐ، ܡܢܝ ܕܐܝܬ ܠܗ ܢܬܝܬ̈ܐ ܠܫܡܥܐ ܘܚܘܫܡܐ، ܝܥܢܝ ܓܪܓ ܗܘܬ ܡܫܡܥܢܐ ܠܚܒܪܐ ܕܒܒܘܟ، ܡܫܡܥܢܐ ܠܚܒܪܐ ܕܡܫܝܚܐ، ܥܒܕܢܐ، ܠܐ ܐܚܟܝ ܡܫܡܥܢܐ، ܐܝܢܐ ܦܠܚܢܐ، ܗܘܬ ܒܦܠܚܐ ܒܕܗܘ ܚܒܪܐ ܕܝܠܗ ܒܐܡܪܗ ܡܠܟܐ ܕܡܠܟ̈ܐ. ܠܐ ܡܥܒܪܬ ܡܐܟܐ ܘܦܠܛܬ ܡܐܟܐ. ܓܪܓ ܥܒܕܬ ܒܝܗ. أنت أريتني إيمانك بكلامك، أما أنا فأريك إيماني بأعمالي. فܐܢ ܝܘܬ ܡܫܡܘܥܐ، ܐܝܬܠܘܟ ܢܬܐ ܠܫܡܥܬܐ، أي الإصغاء، you are listening, paying attention. فܐܝܓܗ ܕܡܫܝܚܐ ܬܢܐ ܚܕ ܚܒܪܐ، ܓܪܓ ܦܠܚܬ ܒܝܗ، ܠܐ ܐܚܟܝ ܐܡܪܬ ܐܢܐ ܒܥܝܢ ܡܫܝܚܐ، ܐܝܢܐ ܗܝܟ ܚܕ ܦܘܠܚܢܐ ܕܚܘܒܐ ܒܫܡܐ ܕܡܫܝܚܐ ܠܝܬ ܥܒܕܐ. ܟܐ ܝܠܗ ܐܘܐ ܚܘܒܐ؟ ܓܘܪܐ ܐܡܪ ܩܐ ܒܟܬܗ: ܡܢ ܒܟܬܐ، ܚܘܒܟܝ ܝܠܗ ܓܘ ܠܒܝ ܓܘܪܐ. ܘܝ. ܐܝ ܡܐ ܒܥܒܕܢ ܐܘܐ ܚܘܒܘܟ ܕܝܠܗ ܓܘ ܠܒܘܟ؟ ܕܝ ܚܕܟܐ ܦܠܛ ܠܦܬܐ، ܙܒܢܝ ܚܕ ܘܪܕܐ، ܠܒܠܝ ܠrestaurant، ܙܒܢܝ ܚܕ four wheel drive ܒ100,000 ܘܣܛܡܢܘܟ. فܟܘܡܐ ܕܐܝܐ ܡܚܙܝ ܚܕ ܦܘܠܚܢܐ ܫܦܝܪܐ. ܕܘܙ ܝܢ ܠܐ؟ ܐܢ ܗܪ ܗܘܢ ܒܐܡܪܐ ܒܥܝܢܘܟ، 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 ܘܬܪܘܢܬܐ ܥܝܢܘܟ ܦܠܛܢܘܟ. ܡܐ ܒܥܒܕܢ ܒܕܐܘܐ ܚܘܒܐ ܕܗܘ ܚܒܪܐ؟ ܒܥܝܢ ܦܘܠܚܢܐ، ܒܥܝܢ ܦܘܠܚܢܐ. ܝܗܒܢܘܟܘܢ ܚܕ ܓܪܓܐ ܕܗܘܢܝܐ ܐܚܪܢܐ ܓܘ ܟܬܒܐ ܩܕܝܫܐ ܒܘܬ ܐܝܐ ܡܫܡܥܬܐ ܕܢܬܐ، ܒܙܝܬܐ ܕܢܬܐ، أي الإصغاء، أي الطاعة، obedience. ܫܡܥܢ ܚܒܪܐ ܕܐܠܗܐ ܘܥܒܕܢ ܒܝܗ. ܝܠܗ ܐܫܥܝܐ ܢܒܝܐ، ܩܦܠܐܘܢ ܕ50، ܓܪܓܐ ܕ4 ܘ5. Isaiah chapter 50, 50, verses 4 and 5. أشعياء النبي، الإصحاح ال50، من آية 4 إلى 5. ܗܡܙܡ ܠܘܟܘܢ ܒܣ ܒܙܝܬܐ ܕܢܬܐ، ܡܫܬܡܥܢܘܬܐ، ܡܨܝܬܬܐ، obedience. طاعة حتى الموت، أي موت الصليب. الطاعة، obedience. ܡܫܡܥܘܢ ܐܠܝ ܡܘܚܒ̈ܝ ܨܦܝܝ. ܒܠܟܐ ܕܚܕܟܡܐ ܟܪ̈ܣܛܝܢܐ ܒܐܡܪܝ ܡܫܝܚܐ ܣܒܒ ܕܝܠܗ ܐܠܗܐ، ܡܢ ܗܕܟܐ ܟܐ ܐܠܗܐ ܡܨܐ ܡܩܝܡ ܡܝ̈ܬܐ، ܡܨܐ ܥܒܕ ܟܠ ܚܕ ܡܢܕܝ، because ܐܠܗܐ ܝܠܗ. ܐܚܟܝ ܚܝܠܐ ܕܝܫܘܥ ܢܨܪܝܐ ܟܐ ܒܪܢܫܐ ܠܒܝܫܐ ܦܓܪܐ ܡܚܕܝ ܕܝܘܟܘܢ، ܠܐ ܝܗܘܐ ܚܝܠܗ ܕܝܠܗ ܐܠܗܐ ܒܣ، no. ܡܢ ܣܒܒ ܟܠ ܡܢܕܝ ܕܝܠܗ ܥܒܝܕܗ ܡܫܝܚܐ، ܟܠ ܥܓܒܘܬܐ، ܐܢ ܡܘܩܡܐ ܠܗ ܡܝ̈ܬܐ، ܐܢ ܦܬܝܚܐ ܠܗ ܥܝܢ̈ܐ ܕܣܡܝܐ، ܐܢ ܡܘܟܠܐ ܠܗ ܐܢܫ̈ܐ ܟܦܝܢ̈ܐ ܒܚܡܫܐ ܠܚܡ̈ܐ ܘܬܪܝ ܢܘܢ̈ܐ، ܠܐ ܡܨܐ ܗܘܐ ܥܒܕ ܗܘܐ ܠܗ ܐܢ ܠܐ ܗܘܝ ܗܘܐ ܢܛܝܪܐ ܟܠ ܚܒܪܐ ܘܩܢܘܢ ܕܐܠܗܐ ܘܬܘܡܡܗ بالفعل، ܒܦܘܠܚܢܐ. ܠܐ ܡܨܐ ܗܘܐ ܥܒܕ ܗܘܐ ܠܗ. Because ܐܠܗܐ ܟܐ ܓܘܓ ܒܩܢܘܢ، ܠܐ ܦܠܛ ܘܕܪ ܡܢ ܩܢܘܢ، ܐܝ ܐܠܗܐ ܠܐ ܩܐܡ ܕܪܩܘܒܠ ܚܒܪܐ ܕܝܗ. فܡܘܕܝ ܗܘܐ ܚܝܠܐ ܕܡܫܝܚܐ ܕܡܘܩܡ ܠܗ ܡܝ̈ܬܐ ܘܥܒܕ ܠܗ ܟܠ ܥܓܒܘܝܬ̈ܐ؟ الطاعة، obedience. ܝܗܘܐ ܡܫܬܡܥܢܐ ܠܒܒܐ 100 ܡܢ 100. That's why ܗܘ ܡܨܝ ܠܗ ܡܩܝܡ ܡܝ̈ܬܐ، ܐܢܐ ܠܐ ܡܨܝ ܠܝ. Because ܐܢܐ ܠܐ ܝܘܢ ܡܫܡܥܢܐ ܠܚܒܪܐ ܕܒܒܝ 100 ܡܢ 100، ܩܐ ܒܘܬ ܗܕܟ ܟܐ ܥܒܕܢ ܫܘܠܢ̈ܐ ܒܐܘܪܚܐ ܕܝܝ، ܠܐ ܒܐܘܪܚܐ ܕܝܗ. ܐܝܢܐ ܡܫܝܚܐ، ܟܠ ܓܘܓܬܐ، ܟܠ ܗܡܙܡܬܐ، ܟܠ ܦܘܠܚܢܐ ܝܗܘܐ ܐܝܟ ܒܒܗ ܒܥܝ ܗܘܐ. ܡܢ ܣܒܒ ܕܗܘܐ ܠܗ ܡܫܬܡܥܢܐ، ܐܝܬ ܗܘܐ ܠܗ ܢܬܐ ܕܫܡܥܬܐ، ܐܝ ܬܚܘܬ ܚܘܟܡܐ ܕܒܒܗ ܗܘܐ، ܬܚܘܬ ܬܓܒܪܬܐ ܕܒܒܗ ܗܘܐ، ܩܐ ܒܘܬ ܗܕܟ ܦܝܫ ܠܗ ܝܗܒܐ ܩܬܗ ܚܝܠܐ ܕܠܝܬ ܡܐܟ ܕܝܗ ܚܝܠܐ ܓܘ ܟܠܗ كون، ܓܘ ܟܠܗ ܐܗܐ ܕܘܢܝܐ. ܒܐܡܪܐ ܝܠܗ طاعة المسيح، طاعة يسوع ابن الإنسان، طاعة يسوع لله الآب جعل من المحبة الإلهية أن تخرج من الموت حياة. طاعة يسوع لله الآب جعل من المحبة الإلهية أن تخرج من الموت حياة، ومن الآكل أكلا. ܡܘܕܝ ܝܢܐ ܐܢ ܡܢܕܝܢ̈ܐ ܕܟܠܝ ܓܘ ܐܘܪܚܐ ܐܝܟ ܟܐܦܐ ܕܬܘܪܩܠܐ ܘܠܐ ܫܒܩܝ ܠܢ ܕܗܘܚ ܡܨܝܬܢ̈ܐ ܘܥܒܕܢ̈ܐ ܒܚܒܪܐ ܕܐܠܗܐ؟ ܡܘܕܝ ܝܢܐ ܐܢ ܡܢܕܝܢ̈ܐ ܕܝܗܘܝ ܟܐܦܐ ܕܬܘܪܩܠܐ ܕܠܐ ܫܒܩܝ ܠܢ، ܐܝܓܗ ܕܫܡܥܚ ܚܒܪܐ ܕܐܠܗܐ، ܠܐ ܫܒܩܝ ܠܢ ܦܠܚܚ ܒܝܗ؟ ܐܬܚ ܚܙܚ ܡܘܕܝ ܝܢܐ. ܬܪܝ ܡܢܕܝܢ̈ܐ ܣܘܓܘܠܝ، ܚܠܝ ܠܒܘܟܘܢ. ܡܘܕܝ ܝܠܗ؟ ܗܠܝ ܡܝ̈ܐ ܫܪܝܐ ܘܡܬܒܝ ܠܗ ܬܚܘܬ ܟܝܠܐ، مكيال ܐܘ ܚܕ، the scale، ܝܢ ܬܚܘܬ ܫܘܝܬܐ، ܐܗܐ ܕܬܪܝ. ܡܘܕܝ ܝܢܐ ܡܢܕܝܢ̈ܐ ܕܠܐ ܫܒܩܝ ܠܢ ܥܒܕܚ ܦܘܠܚܢܐ ܕܐܠܗܐ؟ ܚܕ ܝܠܗ مكيال ܘܚܕ ܝܠܗ ܫܘܝܬܐ. ܡܘܕܝ ܝܠܗ ܩܨܬ ܕܐܘܐ مكيال، ܐܘܐ ܟܝܠܐ؟ ܐܗܐ ܡܣܝܬܐ ܟܐ ܬܩܠܝ ܗܘܘ ܒܝܗ ܚܛ̈ܐ. فراعنة، ܦܪܥܘܢܝ̈ܐ، pharaohs، ܡܨܪ̈ܝܐ، فراعنة، ܐܝܬ ܠܗܘܢ ܚܕ عادة ܘܗܠ ܐܕܝܘܡ ܝܠܗ ܓܘܝܗܝ، ܟܐ ܙܕܥܝ ܡܢ ܡܚܝܬܐ ܕܥܝܢܐ. ܓܘ ܚܕܟܡܐ ܐܢܫ̈ܐ ܒܠܟܐ ܕܒܘܫ ܙܘܕܐ ܓܘ صعيد. ܣܒܒ مصريين أصليين ܝܢܐ صعايدة، فراعنة. ܗܠ ܐܕܝܘܡ ܓܘ ܕܐܢܝ ܚܩܠܢ̈ܐ ܓܘ صعيد ܕܘܟܬܐ ܕܙܪܘܥܬܐ، ܗܠ ܐܕܝܘܡ ܟܐ ܙܕܥܝ ܬܢܝ ܠܐ ܡܚܝ ܠܢ ܒܥܝܢܐ. ܘ by the way، ܕܟܪܝ ܚܕ ܡܢܕܝ ܗܕܝܐ، ܒܥܝܢ ܐܡܪܢܘܟܘܢ ܠܐ ܟܪܒܝܬܘܢ ܡܢܝ، ܗܐ؟ ܐܘܐ ܝܠܗ خارج ܕܐܘܐ موضوع، ܐܝܢܐ ܒܘܬ ܥܝܢܐ ܡܚܝܬܐ. ܡܘܚܒ̈ܝ، ܚܙܝܢ ܡܢ ܚܕܟܡܐ ܢܩܒ̈ܐ، ܒܢܬܝ، ܐܠܗܐ ܢܛܪܘܟܘܢ، ܠܒܝܫܐ ܥܝܢܐ. ܚܕ ܓܗܐ ܒܘܩܪܝ ܩܐ ܚܕܐ ܒܪܬܝ، ܐܡܪܝ ܒܪܬܝ ܩܡܘܕܝ ܠܒܝܫܬܐ ܐܝܐ؟ ܪܒܐ ܫܦܝܪܬܐ ܝܠܗ. ܐܡܪܗ ܕܘܙܘܬܐ ܝܠܗ fashion، ܝܠܗ موضة. ܕܘܢܐ ܨܠܝ ܓܘ ܒܙܪܐ ܘܟܠܗ ܒܠܒܫܐ ܝܢܐ، and it's، ܝܠܗ very nice. ܚܕܟܡܐ ܡܢܝܗܝ ܛܪܣܝ ܠܗܘܢ ܚܕ ܡܐܟ diamonds، ܚܕܪ̈ܘܢܐ، ܟܚܠܝ ܠܗ ܥܝܢܐ، ܘܒܦܠܓܐ ܥܝܢܐ ܡܠܬܐ، ܓܪܘܣܬܐ. ܘܫܫܠܬܐ ܫܦܝܪܬܐ ܒܠܒܫܐ ܗܕܟܐ، ܘܨܠܝܒܐ ܕܦܢܗ. ܘܚܕܟܡܐ ܡܬܝ ܠܗܘܢ ܓܘ ܒܬܘ̈ܬܐ، ܥܝܢܐ ܬܠܝܬܐ ܓܘ ܒܬܘ̈ܬܐ. ܡܘܚܒ̈ܝ، ܐܢ ܝܬܘܢ ܠܒܝܫܐ، fashion ܝܠܗ، ܠܐ ܝܠܗ fashion، نصيحتي ܟܒܒܐ ܩܬܘܟܘܢ، ܫܩܠܝܬܘܢ ܪܦܝܬܘܢ ܠܗ ܓܘ سلة المهملات. ܐܢ ܝܬܘܢ ܬܠܝܐ ܓܘ ܒܬܘ̈ܬܘܟܘܢ، ܫܩܠܝܬܘܢ ܠܗ ܪܦܝܬܘܢ ܠܗ ܓܘ سلة المهملات. ܥܝܢܐ ܡܚܝܬܐ ܠܐ ܝܠܗ ܕܡܫܝܚܐ، ܠܐ ܝܠܗ ܕܟܪܣܛܝܢܘܬܐ. ܠܐ ܒܥܝܢ ܡܕܟܪܢ ܫܡܢ̈ܐ، ܝܕܥܝܬܘܢ ܕܡܢܝ ܝܠܗ. ܐܝܐ ܕܬܢܝ ܥܝܢܐ ܡܚܝܬܐ ܝܢܐ ܐܢ ܐܢܫ̈ܐ ܕܠܐ ܝܢܐ ܣܓܕܢ̈ܐ ܠܐܠܗܐ ܚܝܐ. ܐܝܢܐ ܐܢ ܕܐܝܬ ܠܗܘܢ ܡܫܝܚܐ ܐܠܗܐ ܕܘܙ ܚܝܐ ܫܪܝܪܐ، ܠܝܬ ܫܒܘܩ ܡܢܗ، ܒܕܝܫܢ ܥܠ ܟܠ ܚܕ ܡܢܕܝ ܕܝܠܗ ܣܛܢܐ ܡܘܪܐ ܓܘ ܩܪܩܦܝܬܐ ܕܐܢܫ̈ܐ ܘܚܠܘ ܡܘܚܐ. ܘܚܕܟܡܐ ܣܛܢܐ ܕܝܠܗ ܡܦܠܘܚܐ، ܚܙܝܢ ܫܟܠܐ ܕܡܫܝܚܐ ܘܡܪܬܝ ܡܪܝܡ ܡܢ ܓܒܐ ܕܨܠܝܒܢ̈ܐ ܥܝܢܬ̈ܐ. ܟܐ ܡܝܬܝ ܠܗܘܢ ܡܢ ܣܘܪܝܐ. ܝܥܢܝ، ܐܝܐ ܩܐ ܟܪ̈ܣܛܝܢܐ ܝܠܗ، ܒܝܗܒܚ ܠܘܟܘܢ ܡܫܝܚܐ ܘܡܪܬܝ ܡܪܝܡ، ܐܝܢܐ ܐܦ ܙܐ ܡܚܝܬܐ ܕܥܝܢܐ ܡܬܚ ܠܗ ܩܕ ܗܘܝܬܘܢ ܢܛܝܪ̈ܐ ܡܢ ܡܚܝܬܐ ܕܥܝܢܐ ܕܐܢܫ̈ܐ. ܙܐ ܡܢ ܣܛܢܐ ܕܐܟܝ ܝܠܗ. ܝܗܒܠ ܠܘܟ ܐܘܪܚܐ ܕܡܫܝܚܐ، ܐܝܢܐ ܟܐ ܡܥܒܪ ܙܝܘܢܐ. ܩܕ ܡܚܝ ܠܘܟ local anesthetic، you know، ܕܗܘ تخدير، ܩܕ ܐܡܪܬ ܗܐ ܫܟܠܐ ܕܡܫܝܚܐ ܝܠܗ ܡܪܬܝ ܡܪܝܡ، ܘܕܘܙ، ܐܢܫ̈ܐ ܡܚܝ، ܐܢܫ̈ܐ ܬܒܟܝ ܠܗ، ܐܢܫ̈ܐ ܗܕܟܐ. حبيبي، ܐܢ ܗܘܝܐ ܗܘܐ ܒܡܚܝܬܐ ܕܥܝܢܐ، ܟܠܢ ܒܗܘܚ ܗܕܝܐ ܫܦܝܠܐ ܓܘ ܒܬܘ̈ܬܢ، ܙܘܒܙܘܦܐ ܓܘ ܐܝܐ، ܓܘ ܫܘܝܬ̈ܐ. ܗܪ ܓܘܓ ܠܝ، ܐܘܐ ܓܘܫܩ ܠܗ ܒܝܝ ܗܕܟܐ، ܙܘܡܛܐ ܢܦܠ ܠܝ ܬܡܐ. ܐܝܡܐ ܡܚܟܝܬܐ ܝܠܗ. ܘܐܝܓܗ ܕܥܒܪܚ ܓܘ ܚܕ ܓܘܪܒܐ، ܣܛܢܐ ܒܐܬܐ ܒܕܪܝ ܠܗ ܓܘ ܩܘܪܩܦܬܘܟ ܒܐܡܪ ܠܘܟ، ܗܘ ܐܢܫܐ ܩܡ ܡܚܝ ܠܘܟ ܒܥܝܢܐ ܘܫܪܬ ܒܣܢܝܘܗ ܘܫܪܬ ܒܠܝܛܘܗ ܘܒܐܡܪܬ ܐܚܪܢܐ ܠܐ ܫܒܩܢ ܠܗ ܥܒܪ ܒܝܬܝ، ܠܐ ܒܥܝܢ ܚܙܢ ܠܗ ܦܬܗ، ܚܙܝ ܡܘ ܥܒܕ ܠܗ ܒܗܠܝ، ܩܡ ܒܗܕܠ ܠܝ ܥܝܢܐ ܦܠܛܐ. ܐܝ ܚܠܝ ܠܒܘܟ. ܐܝ ܡܚܝܬܐ ܕܥܝܢܐ ܡܐܝܟܐ ܝܬܘܢ ܡܝܘ، ܚܠܝ ܠܒܘܟܘܢ، ܠܝܬܢ حبيبي. ܚܕ ܢܛܘܦܬܐ ܡܢ ܕܡܐ ܕܝܫܘܥ ܢܨܪܝܐ ܝܠܗ ܡܫܝܬܐ ܠܣܛܢܐ ܘܟܠ ܚܝܠܐ ܕܝܗ. ܘ by the way، ܐܘܐ ܝܫܘܥ ܕܩܝܡܐ ܡܢ ܓܘ ܕܡܝ̈ܬܐ، ܚܝܐ، ܒܘܟܪܐ ܕܟܠ ܒܪ̈ܝܬܐ، ܩܕܝܠܐ ܕܓܗܢܐ ܝܢܐ ܒܐܝܕܗ، ܠܐ ܝܢܐ ܒܐܝܕܐ ܕܣܛܢܐ. ܣܛܢܐ ܝܠܗ مجرد ܡܢ ܟܠ ܫܘܠܛܢܐ ܕܝܗ. ܠܝܬ ܠܗ ܫܘܠܛܢܐ. ܐܢ ܒܥܐ ܥܒܕ ܚܕ ܡܢܕܝ، ܟܐ ܐܙܠ ܟܐ ܐܡܪ يسوع سيدي، ܩܒܠܬ ܝܢ ܠܐ ܩܒܠܬ؟ يسوع ܒܓܫܩ، ܬܢܐ ܐܝܐ ܒܩܒܠܢ، ܐܝܐ ܠܐ ܩܒܠܢ، ܨܝܡܬ ܦܘܡܘܟ. ܐܝܡܢ ܕܒܥܐ ܝܫܘܥ ܢܨܪܝܐ ܥܒܪ ܓܘ ܥܘܡܩܐ ܕܓܗܢܐ، ܒܥܒܪ. ܘܟܠ ܣܛܢܐ ܘܟܠ ܫܐܕܘܗ ܒܗܘܝ ܒܪܓܕܐ ܘܒܛܘܦ ܒܥܪܩܝ ܟܠܗ. Because ܡܢܝ ܕܫܠܗ ܠܪܫܐ ܕܚܘܘܐ؟ ابن الإنسان. ܣܛܢܐ ܓܠܝܒܐ ܝܠܗ ܩܐ ܟܠܗ ܐܢܫ̈ܐ، ܐܚܟܝ ܚܕ ܐܢܫܐ ܡܕܘܪܕܝ ܠܗ ܩܐ ܣܛܢܐ ܘܩܛܠ ܠܗ ܩܐ ܣܛܢܐ. ܐܘܐ ܐܢܫܐ ܐܝܓܗ ܕܫܡܗ ܟܐ ܫܡܥܝ ܠܗ، ܐܝܓܗ ܕܒܪܩܠܗ ܟܐ ܬܚܪ ܠܗ، ܐܝܓܗ ܕܒܗܪܐ ܕܐܠܗܘܬܗ ܟܐ ܚܙܐ، ܚܫܟܐ ܐܝ ܣܛܢܐ ܟܐ ܬܠܩ. ܐܚܢܢ ܝܘܚ ܒܢܘܢ̈ܐ ܕܝܫܘܥ ܢܨܪܝܐ. ܐܡܪܝ ܠܝ ܥܝܢܐ. ܥܝܢܐ ܕܡܘ؟ ܚܠܝ ܠܒܘܟ. ܗܘܝ ܥܝܢܘܟ ܦܠܛܝ. ܦܪܥܝ ܝܢܐ ܡܘܚܒ̈ܝ، ܕܥܪܚ ܠܩܨܬ ܕܝܢ. ܦ please، ܐܢ ܐܝܬܠܘܟܘܢ ܥܝܢܬ̈ܐ ܘܠܐ ܛܝܡܘ، ܪܦܝܬܘܢ ܠܗܘܢ. Please، ܪܦܝܬܘܢ ܠܗܘܢ. ܘܐܢ ܝܠܗ، ܐܢ ܝܬܘܢ ܙܒܝܢܐ ܛܝܡܐ، ܐܬܝܬܘܢ ܟܣܠܝ ܐܢܐ ܒܝܗܒܢ ܙܘܙ̈ܐ ܕܝܗ، ܐܚܟܝ ܪܦܝܬܘܢ ܠܗܘܢ. ܐܚܟܝ ܠܐ ܐܚܪܢܐ ܐܬܝܬܘܢ ܟܠܝܬܘܢ ܣܪܐ. ܐܘܦ بنك الرافدين ܠܐ ܡܠܐ. Reserve Bank. ܗܐ. ܦܪܥܝ ܝܢܐ ܡܘܚܒ̈ܝ، ܐܢ ܚܕ ܐܝܬܠܗ مثلا ܚܩܠܐ، ܙܪܥ ܚܛܐ ܓܘܗ، ܟܐ ܙܪܥ ܚܛܐ ܒܝܘܡܐ، ܚܙܝܡܘܢ، ܟܐ ܙܕܥ ܝܠܗ ܕܝܗ ܡܢ ܚܕ ܥܝܢܐ، ܟܐ ܙܪܥ ܚܛܐ ܒܝܘܡܐ، ܟܐ ܡܫܬܝ ܒܝܘܡܐ، ܟܐ ܦܠܚܝ ܒܝܘܡܐ، ܐܝܓܗ ܕܟܐ ܐܬܝܐ ܥܕܢܐ ܕܚܨܕܐ، ܟܐ ܚܨܕܝ ܠܗ، sorry، ܐܝܓܗ ܕܟܐ ܐܬܝܐ ܥܕܢܐ ܕܩܠܬܐ ܕܓܘܠܐ ܕܚܛܐ، ܕܩܠܬܐ ܕܝܗ ܒܟܝܠܐ ܥܒܕܝ ܠܗ ܒܠܝܠܐ. ܕܩܠܬܐ ܕܐܗܐ ܓܘܠܐ ܕܚܛܐ ܥܒܕܝ ܠܗ ܒܠܝܠܐ. ܩܡܘ؟ Because ܠܐ ܒܥܝ ܗܝܟ ܚܕ ܐܢܫܐ ܐܚܪܢܐ ܝܕܥ ܐܘܐ ܐܢܫܐ ܚܩܠܐ ܕܝܗ ܟܡܐ ܓܘܠܐ ܕܚܛܐ ܡܘܝܐ ܠܗ ܩܬܗ، ܩܕ ܠܐ ܡܚܝ ܠܗ ܒܥܝܢܐ. ܐܡܪܝ ܐܝ، ܐܘܐ ܦܘܠܛ ܠܗ 100 ܓܘܠܐ. ܘܝ، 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 ܐܘܐ ܐܢܫܐ ܚܫ ܠܗ ܒܝܗ. ܦܟܐ ܙܕܥܝ ܡܢ ܡܚܝܬܐ ܕܥܝܢܐ، ܟܐ ܫܪܝ ܒܕܩܠܐ ܓܘܠܐ ܕܚܛܐ ܒܠܝܠܐ. ܡܘ ܟܐ ܥܒܕܝ؟ ܗܠ ܟܐ ܡܝܬܝ ܫܪܓܐ ܘܡܬܒܝ ܠܗ ܚܘܬ مكيال؟ ܚܙܝ ܝܫܘܥ ܢܨܪܝܐ ܡܘ ܝܠܗ ܗܡܙܘܡܐ، ܚܠܝ ܠܒܐ. ܐܝܓܗ ܕܟܐ ܐܬܝ ܒܠܝܠܐ، ܒܠܝܠܐ ܚܫܟܐ ܝܠܗ، ܦܡܘ ܟܐ ܡܝܬܝ ܗܘܘ ܫܪ̈ܝܬܐ، سراج. ܟܐ ܟܠܝ ܗܘܘ، ܚܕ ܕܢܐ ܝܗܘܐ ܗܘܐ ܒܕܪܝܐ ܚܛܐ ܓܘ ܓܘܠܐ، ܘܗܘ ܐܚܪܢܐ ܝܗܘܐ ܗܘܐ ܟܠܝܐ ܩܡ ܕܗܝ ܡܣܝܬܐ، ميزان، ܡܬܝ ܓܘܠܐ ܕܩܘܠ ܠܗ ܟܡܐ ܟܝܠܘܝܐ ܝܠܗ، ܗܘ ܚܕ ܟܠܝܐ ܝܠܗ ܕܒܝܩܐ ܠܫܪܓܐ. ܒܬܪ ܕܫܪܓܐ ܐܝܟܐ ܝܠܗ ܡܚܝܐ؟ ܥܠ مكيال، ܥܠ ܓܘܠܐ ܕܚܛܐ، ܘܐܘܢ ܐܝܟܐ ܝܠܗ ܟܠܝܐ؟ ܓܘ ܚܫܟܐ. ܦمكيال ܝܢ ܟܝܠܐ ܝܢ ܡܣܝܬܐ، ܥܠ ܡܘ ܟܐ ܪܡܙܐ؟ على المكاسب. Money. ܦܐܢܝ ܟܝܠܐ ܒܗܪܐ ܝܠܗ ܡܚܝܐ ܥܠܝܗܝ. ܝܥܢܝ ܡܘܕܝ ܝܠܗ ܗܘ ܡܢܕܝ ܕܡܟܠܝ ܠܢ ܡܢ ܥܒܕܐ ܦܘܠܚܢܐ ܕܐܠܗܐ ܐܝܓܗ ܕܢܦܠܚ ܒܬܪ ܕܘܠܬܐ ܕܐܗܐ ܕܘܢܝܐ؟ ܗܘܫܢ، ܚܝܠܢ، ܬܚܡܢܝܬܢ، ܟܡܐ ܒܢܢ، ܟܡܐ ܓܪܘܣܢ، ܟܡܐ ܡܝܬܝܢ، ܟܡܐ ܡܬܒܢ ܓܘ ܒܢܟܝ، ܐܝܓܗ ܕܟܠܗ ܗܘܫܘܟ ܘܗܡܘܟ ܘܓܡܘܟ ܝܠܗ ܕܘܢܝܐ، ܐܢܬ ܐܝܡܢ ܒܗܘܝ ܠܘܟ ܥܕܢܐ ܝܢ ܣܘܕܐ ܩܕ ܥܒܕܬ ܒܚܒܪܐ ܕܒܒܘܟ ܫܡܝܢܐ؟ ܐܝܡܢ؟ ܗܘܫܘܟ ܠܐ ܝܠܗ ܟܣܠܗ، ܕܘܠܗ ܓܘ مكيال. ܟܡܐ ܡܘܬܝ ܠܝ، ܘܟܡܐ ܩܢܝ ܠܝ، ܘܟܡܐ ܓܘܪܘܣ ܠܝ، ܘܟܡܐ ܡܘܝܐ ܠܝ، ܘܟܡܐ ܙܘܒܢ ܠܝ، ܘܟܡܐ ܙܒܢ ܠܝ، ܘܟܡܐ ܩܢܝ ܠܝ. Stock exchange، ܚܙܚ ܐܕܝܘܡ ܡܘܕܝ ܝܠܗ ܒܐܡܪܐ، the trading، ܐܝܐ scale ܚܙܚ ܐܝܟܐ ܝܠܗ. أسهم ܕܝܝ، shares ܕܝܝ ܚܙܚ ܣܝܩܐ ܝܢܐ ܝܢ ܨܠܝܐ ܝܢܐ. ܘܠܐܟܐ ܐܝܓܗ ܕܝܘܚ ܒܐܡܪܐ ܒܘܬ ܩܢܝܬܐ، مكسب، ܠܐ ܝܘܢ ܐܚܟܝ ܗܡܙܘܡܐ ܒܣ ܩܢܝܬܐ ܐܪܥܢܝܬܐ، ܐܠܐ ܐܦ ܙܐ ܩܢܝܬܐ ܐܡܪܚ ܠܗ ܒܥܪܒܝ معنوية، ܢܦܫܢܝܬܐ. ܩܢܝܬܐ ܢܦܫܢܝܬܐ، ܐܝܓܗ ܕܢܦܠܬ ܒܬܪ ܕܐܝܐ ܩܢܝܬܐ ܢܦܫܢܝܬܐ، ܐܦ ܙܐ ܠܐ ܡܨܬ ܥܒܕܬ ܠܗ ܦܘܠܚܢܐ ܕܒܒܘܟ. ܡܘܕܝ ܝܠܗ ܩܢܝܬܐ ܢܦܫܢܝܬܐ ܐܘ معنوية؟ ܐܝܓܗ ܕܗܘܬ ܒܐܬܝܐ ܠܡܫܝܚܐ ܩܐ ܒܘܬ ܚܛܪ ܕܫܩܠܬ ܚܕ ܡܢܕܝ ܡܢܗ. ܐܢܐ ܒܐܬܝܐ ܝܘܢ ܠܥܘܡܪܐ ܡܢ ܣܒܒ ܒܨܝܡܐ ܝܘܢ، ܡܨܠܘܝܐ ܝܘܢ، ܒܥܝܢ ܦܠܢ ܡܪܥܐ ܒܣܡ. ܒܥܝܢ ܦܠܢ ܐܢܫܐ، ܝܢ ܒܪܬܝ ܥܒܕܐ pass ܓܘ exam ܕܝܗ. ܐܢܐ ܒܐܬܝܐ ܝܘܢ ܠܡܫܝܚܐ ܠܐ ܩܐ ܒܘܬ ܕܝܗ، ܩܐ ܒܘܬ ܚܛܪ ܕܫܩܠܢ ܚܕ ܡܢܕܝ ܡܢܗ. ܗܕܟܐ ܐܢܫ̈ܐ، ܐܝܓܗ ܕܐܝ ܒܪܬܐ ܠܐ ܥܒܕ ܠܗ pass، ܐܝܢ ܘܝܡܘܟ ܝܢܐ ܗܪ ܠܐ ܐܬܝ ܠܓܒܐ ܕܡܫܝܚܐ. Because ܐܬܝܐ ܝܗܘܐ ܩܐ ܒܘܬ ܚܛܪ ܕܐܝ ܒܪܬܐ ܥܒܕܐ ܗܘܐ pass exam ܕܝܗ. ܨܘܠܐ ܠܝ، ܨܝܡ ܠܝ، ܛܠܒ ܠܝ ܡܢ ܡܫܝܚܐ ܕܥܒܕܢ pass، ܘܚܪܬܐ ܥܒܕ ܠܝ fail، ܣܩܛ ܠܝ. ܦܡܫܝܚܐ ܠܐ ܝܠܗ ܥܒܕܐ ܩܬܝ ܗܝܟ ܡܢܕܝ، I don't need him، ܠܐ ܒܥܝܢ. ܠܐ حبيبي، ܐܢܐ ܠܐ ܝܘܢ ܒܐܡܪܐ ܩܕ ܠܐ ܡܨܠܬ ܩܕ ܒܪܬܘܟ ܝܢ ܒܪܘܢܘܟ ܥܒܕܝ pass. No، ܠܐ ܦܪܡܝܬܘܢ ܠܝ ܓܠܛܐ. ܡܨܠܝܬܘܢ، ܐܝܢܐ ܐܘܐ ܡܢܕܝ ܠܐ ܗܘܐ ܗܘ ܩܕܡܝܐ. ܡܫܝܚܐ ܓܪܓ ܗܘܐ ܗܘ ܩܕܡܝܐ، ܘܐܢܐ ܡܢܕܝܢ̈ܐ ܒܬ ܦܝܫܝ ܡܘܙܝܕܐ ܘܝܗܒܐ ܒܘܫ ܙܘܕܐ ܩܬܘܟܘܢ. ܣܒܒ ܒܒܘܟܘܢ ܓܘ ܫܡܝܐ ܝܕܥ ܡܘܕܝ ܝܠܗ لازم ܘܡܘܕܝ ܝܠܗ ܣܢܝܩܐ ܩܬܘܟܘܢ. ܐܢ ܦܪܚܬܐ ܕܫܡܝܐ ܠܐ ܟܟܚܐ ܘܠܐ ܚܦܪܐ ܘܠܐ ܥܒܕܐ ܘܠܐ ܙܪܥܐ، ܒܒܘܟܘܢ ܟܐ ܡܐܟܠ ܠܗ. ܐܢ ܗܘ ܘܪܕܐ ܕܫܘܫܢܐ ܓܘ ܒܪܝܐ، ܕܝܠܗ ܡܘܠܒܫܐ ܟܠܗ ܐܢܐ ܓܘܢ̈ܐ، ܐܢܐ ܪܢܓܐ ܫܦܝܪܐ، ܕحتى ܡܠܟܐ ܫܠܝܡܘܢ ܒܟܠܗ ܚܩܪܗ ܠܐ ܝܠܗ ܠܒܝܫܐ ܐܝܟ ܕܗܘ ܘܪܕܐ، ܐܝܓܗ ܕܟܐ ܒܪܙ ܟܐ ܪܦܝ ܠܗ ܓܘ ܢܘܪܐ ܘܝܩܕ. ܚܕ ܐܚܟܝ ܝܠܗ ܡܘܠܒܫܐ ܫܦܝܪܐ. ܟܡܐ ܒܘܫ ܙܘܕܐ ܐܚܬܘܢ ܕܝܬܘܢ ܨܠܡܐ ܘܕܡܘܬܐ ܕܐܠܗܐ، ܟܡܐ ܒܘܫ ܙܘܕܐ ܐܠܗܐ ܝܠܗ ܡܬܘܪܣܝܐ ܩܬܘܟܘܢ. ܟܡܐ. ܦܐ ܐܝܓܗ ܕܝܘܬ ܒܐܬܝܐ ܘܓܘ ܬܚܡܢܬܘܟ ܝܠܗ ܕܫܩܠܬ ܚܕ ܡܢܕܝ ܡܢ ܡܫܝܚܐ، ܝܥܢܝ ܒܥܝܬ ܐܢܬ ܚܕ ܡܢܕܝ ܡܢܗ، ܡܫܝܚܐ ܠܐ ܝܠܗ ܟܠܗ ܚܝܠܘܟ، ܟܠܗ ܠܒܘܟ، ܠܐܟܐ ܝܘܬ ܒܓܘܓܐ ܒܐܘܪܚܐ ܕقياس، ܡܣܝܬܐ، ܬܩܠܬܐ. ܚܙܢ ܡܫܝܚܐ ܒܥܒܕ ܠܗ ܗܘܐ ܫܘܠܐ ܩܬܝ ܝܢ ܠܐ؟ ܕܘܙܘܬܐ ܗܘ ܝܘܡܐ ܐܚܪܢܐ ܒܓܘܓܐ ܝܘܢ ܗܘܐ ܓܘ Fairfield ܘܥܝܢܬܝ ܢܦܠ ܠܗܘܢ ܠܚܕ غزالة ܒܪܬܐ ܫܛܪܢܬܐ. ܐܡܝܪܝ ܪܥܝܐ ܛܒܐ، ܡܨܘܚܨܝ ܠܝ ܒܗܣܐ ܘܗܕܟܐ، ܘܚܪܬܐ ܝܕܥ ܠܝ ܡܢܝ ܝܠܗ، ܘܗܘܡܙܡ ܠܝ ܚܕܟܡܐ ܡܢܗ، ܘܐܡܝܪܝ ܐܝܐ ܒܓܘܪܢ ܠܗ ܒܗܘܝܐ ܨܦܝܝ ܩܬܝ. ܚܫ ܠܝ، ܫܘܪܐ ܠܝ ܡܨܠܘܝܐ ܘܒܨܝܡܐ، ܘܐܡܝܪܝ ܗܕܝܐ ܡܫܝܚܐ 100 ܓܘ 100 ܒܝܗܒܠ ܠܗ ܐܝܐ ܒܪܬܐ ܩܬܝ. ܘܐܢ ܠܐ ܝܗܒܐ ܠܗ ܩܬܝ، ܫܘܪܢ ܠܗ ܫܩܝܬܐ. ܫܘܪܬܐ ܕܫܩܝܬܐ ܝܥܢܝ ܡܘ؟ ܝܥܢܝ ܦܠܛܢ ܡܢ ܕܝܢܝ. ܣܪܒܢ ܠܗ ܒܟܪܣܛܝܢܘܬܐ. ܫܘܪܐ ܫܩܝܬܐ. ܐܝܬ ܫܘܪܐ ܐܚܘܢܝ. ܗܪ ܗܕܟܐ ܐܢܫܐ ܝܠܗ ܦܝܕܝ ܩܐ ܡܫܝܚܐ. ܡܘ ܐܢܬ ܒܓܘܓܐ ܒܐܘܪܚܐ ܕܡܫܝܚܐ ܩܐ ܒܘܬ ܚܛܪ ܕܡܓܘܪܘܟ ܦܠܢ ܘܙܒܢܘܟ ܦܠܢ ܡܝܠܘܟ Ferrari؟ ܝܢ ܝܘܬ ܒܓܘܓܐ ܒܐܘܪܚܐ ܕܡܫܝܚܐ ܡܢ ܣܒܒ ܗܘ ܝܠܗ ܚܠܝܐ ܕܠܒܘܟ ܘܫܢܐ ܕܕܘܫܐ؟ ܐܚܢܢ ܟܒܪܢܫܐ، ܐܝܓܗ ܒܕܐܝܐ ܡܨܝܬܢ ܘܬܚܡܢܬܢ ܙܒܘܢ، ܐܝܓܗ ܕܒܥܝܚ ܩܐ ܚܕ ܐܢܫܐ ܡܢ ܠܒܢ، ܝܥܢܝ ܕܘܙ ܕܘܙ، ܐܝܓܗ ܕܒܥܝܚ ܠܗ، ܐܝܓܗ ܕܝܗܒܚ ܚܘܒܐ ܡܓܕ، ܐܢ ܗܝܟ ܡܢܕܝ ܠܐ ܥܒܕ ܩܬܝ، ܘܐܢܐ ܐܚܟܝ ܗܘܢ ܥܒܕܐ، ܝܗܘܢ ܚܕ ܚܕܝܐ، ܕܘܢܝܐ ܟܠܗ ܝܠܗ ܕܝܝ. ܩܡܘ؟ ܡܢ ܣܒܒ ܚܘܒܝ ܩܐ ܕܐܘܐ ܐܢܫܐ ܠܐ ܝܠܗ ܩܕ ܫܩܠܢ ܚܕ ܡܢܕܝ ܡܢܗ. ܚܘܒܝ ܩܬܗ ܝܠܗ ܩܐ ܓܢܗ ܗܘ. ܠܐ ܩܐ ܡܢܕܝ ܕܝܗܒܠ ܠܝ. ܗܘ ܝܠܗ ܟܠ ܒܠܟܠ. ܒܝܗܒܢܘܟܘܢ ܚܕ ܩܨܬ ܒܘܬ ܕܐܝܐ مكيال. ܒܒܢ ܐܒܪܗܡ ܘܒܒܢ ܠܘܛ. ܗܘܐ ܠܗ ܕܘܪܫܐ ܒܝܠ ܪܥܝܐ ܕܥܪ̈ܒܐ ܕܒܒܢ ܐܒܪܗܡ ܘܒܒܢ ܠܘܛ. ܙܝܕ ܠܗܘܢ ܥܪ̈ܒܐ ܘܫܘܪܐ ܠܗܘܢ ܐܢܐ ܥܒܪܐ ܓܘ ܐܪܥܐ ܕܕܐܘܐ ܘܐܘܐ ܥܒܪܐ ܓܘ ܐܪܥܐ ܕܕܐܘܐ. ܐܝܐ ܐܪܥܐ ܝܠܗ، ܠܐ ܐܘܪܚܐ ܕܓܘܗ. ܦܐ ܒܒܢ ܐܒܪܗܡ ܝܗܘܐ ܡܡܘܢܐ ܕܠܘܛ. ܐܬܐ ܠܗ ܐܡܝܪܗ ܠܘܛ ܐܚܘܢܝ ܒܪܘܢܝ ܬܐ ܠܐܟܐ. ܐܡܝܪܗ ܐܚܢܢ ܝܘܚ ܒܢܘܢ̈ܐ ܕܚܕ ܒܝܬܐ، ܠܐ ܫܒܩܚ ܢܘܟܪ̈ܝܐ ܘܡܢܕܝ ܥܒܪ ܒܝܠܢ ܡܚܪܒ ܠܗ ܗܘ ܚܘܒܐ ܕܝܠܗ ܒܝܠܢ. ܙܐ ܐܢܬ، ولو ܐܢܐ ܝܘܢ ܒܘܫ ܓܘܪܐ ܡܢܘܟ ܒܫܢ̈ܐ، ܐܝܢܐ ܒܝܗܒܢܘܟ ܐܢܬ ܩܕܡܝܐ ܕܓܒܬ ܐܪܥܐ ܩܐ ܓܢܘܟ ܘܣܝ ܐܠܗܐ ܡܢܘܟ. ܦܘܪܬܠ ܠܗ ܠܘܛ، ܓܘܫܩ ܠܗ، ܥܝܢܗ ܢܦܠ ܠܗ ܠܚܕ ܕܘܟܬܐ ܩܝܢܘܬܐ، ܡܝ̈ܐ ܒܣܝܡ̈ܐ، ܢܗܪ̈ܘܬܐ ܒܓܪܝܐ. ܐܡܝܪܗ ܓܘ ܬܚܡܢܬܗ، ܐܡܝܪܗ ܐܝܐ ܐܪܥܐ ܒܗܘܝܐ ܨܦܝܝ ܩܬܝ ܘܩܐ ܟܠ ܐܢܐ ܥܪ̈ܒܐ ܕܐܝܬ ܠܝ. ܐܡܝܪܗ ܩܐ ܒܒܢ ܐܒܪܗܡ، ܐܡܝܪܗ ܐܝܐ ܐܪܥܐ ܒܫܩܠܢܗ، ܒܐܙܠܢ ܐܠܗ. ܐܡܝܪܗ ܚܘܫ. ܒܒܢ ܐܒܪܗܡ ܦܘܪܬܠ ܠܗ، ܓܘܫܩ ܠܗ ܘܓܘܒܝ ܠܗ ܩܐ ܓܢܗ ܗܝ ܐܪܥܐ ܒܘܫ ܒܪܘܣܬܐ، ܡܬܐ، ܟܬܘ̈ܐ ܓܘܗ، ܠܝܬ ܗܝܟ ܡܢܕܝ، ܬܘܙ ܒܪܝܡܐ ܡܢܗ. ܐܡܝܪܗ ܓܘ ܓܢܗ ܐܝܐ ܐܪܥܐ ܒܗܘܝܐ ܨܦܝܝ ܩܬܝ ܘܩܐ ܟܠܗ ܚܝܘܢ̈ܐ ܕܝܝ. ܚܫ ܠܗ ܐܘܦ ܗܘ ܬܡܐ. ܗܝ ܐܪܥܐ ܕܚܫ ܠܗ ܐܠܗ ܠܘܛ، ܦܠܛ ܠܗ ܡܘܕܝ؟ ܣܕܘܡ ܘܥܡܘܪܐ، ܕܡܘܩܕܐ ܠܗ ܡܪܝܐ ܐܠܗܐ ܒܢܘܪܐ. ܣܕܘܡ ܘܥܡܘܪܐ، Sodom and Gomorrah، سادوم والعمورة. ܘܗܝ ܕܘܟܬܐ ܕܚܫ ܠܗ ܐܠܗ ܒܒܢ ܐܒܪܗܡ ܕܝܗܘܐ ܬܘܙ ܒܪܝܡܐ ܡܠܗ، ܩܡܘ ܚܫ ܠܗ ܬܡܐ؟ ܣܒܒ ܐܡܝܪܗ ܐܢܐ ܠܐ ܝܘܢ ܬܚܡܘܢܐ ܒܣ ܕܕܘܟܬܐ، ܫܪܢ ܕܡܪܐ ܕܕܘܟܬܐ ܗܘܐ ܡܢܝ. Who cares ܗܝ ܕܘܟܬܐ ܡܘܕܝ ܝܠܗ ܝܢ ܕܐܟܝ ܝܠܗ؟ ܐܢ ܗܘܢ ܥܡ ܕܡܫܝܚܐ ܓܘ ܥܘܡܩܐ ܕܓܗܢܐ، ܦܐ ܩܬܝ ܝܠܗ ܡܠܟܘܬܐ. ܐܝܢܐ ܐܢ ܗܘܢ ܓܘ ܡܠܟܘܬܐ ܘܡܫܝܚܐ ܠܝܬ، ܦܐ ܐܝ ܝܠܗ ܓܗܢܐ ܩܬܝ. ܠܐ ܝܠܗ ܕܘܟܬܐ ܕܝܗܒܐ ܠܝ ܪܗܬܘܬܐ، ܡܪܐ ܕܗܝ ܕܘܟܬܐ ܗܘ ܝܠܗ ܒܣ ܕܝܗܒܠ ܠܝ ܗܝ ܪܗܬܘܬܐ. ܐܚܟܝ ܩܡܘܕܝ ܐܒܪܗܡ ܒܒܢ ܓܘܒܝ ܠܗ ܗܝ ܕܘܟܬܐ ܒܪܝܙܬܐ؟ ܡܢ ܣܒܒ ܠܐ ܝܗܘܐ ܒܥܝܐ ܗܝܟ ܡܢܕܝ ܡܢ ܒܪܝܢܐ ܕܝܗ، ܒܥܝܐ ܝܗܘܐ ܐܚܟܝ ܒܪܝܢܗ ܗܘܐ ܡܢܗ. يا سلام. ܚܘܒܐ ܕܡܓܕ، ܚܘܒܐ ܕܡܓܕ. ܚܘܒܐ ܒܣܝܡܐ، ܠܐ؟ ܩܐ ܒܘܬ ܗܕܟ ܓܘ ܒܘܪܟܐ ܐܡܪܐ ܝܠܗ ܩܒܠܬ ܠܗ ܓܘ ܨܚܘܬܐ ܘܓܘ ܡܪܥܐ، ܓܘ ܙܢܓܝܢܘܬܐ ܘܓܘ ܦܩܝܪܘܬܐ، ܩܒܠܬ ܠܗ ܒܟܠ ܐܗܘܠܬ̈ܐ، ܐܡܪܐ ܝܠܗ ܗܐ. ܘܐܢܬ، ܐܦ ܐܢܐ ܒܩܒܠܢܗ. ܘܒܬܪ ܬܪܝ ܝܪ̈ܚܐ ܒܛܠܩܢܗ. ܐܝܢܐ ܐܝܓܗ ܕܝܠܗ ܗܘܝܐ ܚܘܒܐ ܕܡܓܕ، ܐܢܐ ܚܙܝܢ ܓܘܪ̈ܢܐ ܐܘܪ̈ܙܐ. ܗܠܐ ܒܠܟܐ ܕܢܩܒܐ، ܝܕܥܬ، ܢܩܒܐ ܝܠܗ ܒܘܫ ܗܕܟܐ ܡܪܚܡܢܬܐ، ܘܠܐ ܘܬܘܢ ܚܕܟܡܐ ܡܢܝܗܝ، ܗܘܝ، ܗܘܝ، ܚܠܝ ܠܒ. ܠܐ ܐܙܠܢ ܬܡܐ، ܗܕܝܐ ܐܕܝܘܡ ܡܚܝܬܘܢ ܠܝ. ܐܚܟܝ، ܝܥܢܝ، in general، بصورة عامة، ܢܩܒܐ ܒܘܫ ܗܕܟܐ ܝܠܗ ܡܪܚܡܢܬܐ، ܝܠܗ ܠܒܗ ܝܩܕ. ܒܠܟܐ ܕܐܢ ܗܘ ܓܘܪܐ ܡܪܥ ܠܗ ܫܦܠ ܠܗ، ܪܩܐ ܪܩܐ ܡܢ ܟܠܗ ܓܘܪ̈ܢܐ، ܐܢ ܡܪܥ ܠܗ ܫܦܠ ܠܗ، ܒܠܟܐ ܕܐܝܢ chance ܝܠܗ ܓܘܪܐ ܩܕ ܒܬܓܒܪܐ ܠܗ، ܡܣܘܡܐ ܠܗ ܒܠܐ ܗܠ آخر ܪܦܦܐ. ܐܝܢܐ ܩܕ ܐܘܪܙܐ ܬܓܒܪܗ ܒܟܬܗ ܫܦܝܠܬܐ. ܟܚܝܟ ܠܘܟܘܢ. Generally speaking، ܠܐ ܝܘܢ ܒܐܡܪܐ، نسبة ܝܠܗ ܒܘܫ ܒܨܘܪܬܐ ܩܕ ܐܘܪܙܐ ܒܬܓܒܪܗ ܒܟܬܗ ܗܠ آخر ܪܦܦܐ ܒܟܠ ܡܗܘܡܢܘܬܐ. ܒܠܟܐ ܬܓܒܪܗ ܘܚܕ ܬܪܝ ܬܠܝܦܘܢ̈ܐ ܐܚܪ̈ܢܐ ܡܚܝ ܠܗ ܚܕ ܕܘܟܬܐ ܐܚܪܬܐ. ܐܪܬܐ ܒܬܢܝܐ ܟܐ ܝܘܬ؟ ܠܐ، ܫܘܝܬܐ ܡܣܟܢܬܐ ܒܥܝܐ ܗܘܐ ܥܒܕܢ ܗܘܐ ܠܗ ܒܙܪ. ܐܝ ܚܠܝ، ܐܝܓܗ ܕܒܐܙܠܐ. ܡܐ ܫܘܝܬܐ؟ ܐܚܟܝ ܚܙܝܐ ܝܘܢ ܩܡ ܥܝܢܝ ܡܘܚܒ̈ܝ، ܓܘܪ̈ܢܐ ܐܘܪ̈ܙܐ. Wow. ܠܐ ܡܕܟܪܢ ܫܡܐ، ܐܝܢܐ ܚܕ ܗܘܐ ܠܗ ܩܐ ܒܟܬܗ، ܒܟܬܗ ܩܡ ܪܩܐ ܡܢܘܟܘܢ، ܡܪܥ ܠܗ cancer. ܘܐܢܐ ܐܝܐ family ܗܘܝܢ ܪܒܐ ܩܘܪܒܐ ܡܢܗ، ܘܒܡܬܚܐ ܕܫܢ̈ܐ ܝܪ̈ܝܟܐ ܝܘܢ ܥܒܝܕܗ تتبع. I followed. ܐܘܐ ܓܘܪܐ، ܗܠ ܕܗܝ ܪܦܦܐ ܕܫܘܢܝܐ ܕܝܗ ܕܡܫܝܚܐ ܩܡ ܬܚܪܗ ܘܩܡ ܫܩܠ ܠܗ، ܗܘܝܐ ܝܠܗ ܒܒܐ ܘܝܡܐ ܘܐܚܘܢܐ ܘܚܬܐ ܘܫܒܒܐ ܘܕܘܣܬܐ ܘܟܠ ܚܕ ܡܢܕܝ. ܐܡܝܪܝ ܛܘܒܐ ܠܘܟ ܘܛܘܒܐ ܠܓܢܘܟ، ܕܘܠܗ ܡܓܕ ܒܘܪܟܐ ܝܬܝܒܐ ܡܢ ܡܓܕ ܥܠ ܕܐܗܐ ܐܢܫܐ. ܩܒܠܬ ܠܗ ܓܘ ܨܚܘܬܐ ܓܘ ܡܪܥܐ، ܩܒܝܠܐ ܠܗ، ܐܡܝܪܗ ܗܐ، ܡܪܥ ܠܗ ܘܒܘܗܕܠ ܠܗ. ܠܐ، ܫܦܠ ܠܗ، ܫܦܠ ܠܗ. Cancer ܩܡ ܐܟܠ ܠܗ ܟܠܗ ܦܓܪܗ. ܘܒܫܢ̈ܐ. ܐܝܢܐ ܒܪܘܢܐ ܕܒܒܘܗ. ܐܬܝ ܠܝ ܒܐܡܪܝ ܩܬܝ، ܣܩܝܕ ܠܝ ܡܢܗ، ܣܩܝܕ ܠܝ ܡܢܗ. ܩܡܘ ܝܒܐ؟ ܠܐ ܝܠܗ ܠܒܘܠܝ restaurant. ܩܡܘܕܝ ܦܠܢ ܡܙܒܢ ܐܛܢܒܠ ܘܐܢܐ ܠܐ ܙܒܢܢ ܐܛܢܒܠ؟ ܡܘ ܐܝܢܐ ܟܚܠܛ ܥܝܢ̈ܐ ܒܘܫ ܫܦܝܪܐ ܝܢܐ ܡܢ ܕܝܝ؟ ܝܢ ܒܪܦܝ ܝܗܘܕܐ ܡܢ ܣܒܒ ܡܢ ܪܚܡܬܘܟ ܘܡܢ ܚܡܝܢܘܟ. ܐܝ ܡܘܬ ܠܘܟܘܢ ܫܘܠܐ ܒܚܡܬܐ ܘܚܡܝܢܐ؟ By the way، ܚܡܝܢܐ ܘܚܡܝܐ، ܠܐ، ܚܡܝܬܐ ܠܐ ܥܒܪܝܬܘܢ ܓܘ ܫܘܠܢܐ ܕܐܝܐ، ܗܐ؟ ܐܚܟܝ ܡܘܚܒ̈ܝ، ܠܐ ܝܘܚ ܡܨܝܐ ܩܒܠܚ ܚܕ ܡܢ ܕܗܘ ܐܚܪܢܐ ܠܡܢܕܝܢ̈ܐ ܙܥܘܪ̈ܐ، ܒܣ ܕܐܟܝ ܡܨܚ ܩܒܠܚ ܠܡܢܕܝܢ̈ܐ ܓܘܪ̈ܐ؟ ܝܫܘܥ ܢܨܪܝܐ ܩܒܠ ܠܗ ܟܠ ܓܘܢܓܪܐ ܘܟܠ ܡܟܦܬܐ ܕܓܢܐ ܘܟܠ ܡܣܠܝܬܐ، ܥܪܩ ܠܗܘܢ ܓܘ ܦܬܗ. ܓܒܝܠܬܐ ܕܐܝܕܗ ܒܥܪܩܐ ܓܘ ܦܬܗ. ܩܡܘ؟ ܣܒܒ ܒܥܝܐ ܠܗ ܟܠܬܗ ܒܟܬܗ ܒܘܫ ܡܢ ܓܢܗ. يا سلام. ܚܘܒܐ ܕܡܓܕ ܝܩܒܠ ܐܘܦ ܐܢ ܦܐܫ ܡܘܟܦܐ، ܦܐ ܗܝ ܡܟܦܬܗ ܩܐ ܕܗܝ ܚܠܝܬܐ ܕܠܒܗ ܝܠܗ ܫܘܗܪܐ ܘܐܝܩܪܐ ܘܪܘܡܪܡܐ. ܐܘܐ ܝܠܗ ܐܘܪܙܐ. ܘܐܢ ܢܩܒܐ ܥܒܕܐ ܗܕܟܐ ܦܐ ܝܠܗ ܐܘܪܙܐ. ܝܥܢܝ ܐܪܝܐ، ܗܐ؟ ܐܪܝܐ. ܗܐ. ܦܡܘܕܝ ܝܠܗ ܕܡܟܠܝ ܠܢ؟ ܡܟܝܠ ܢܦܝܠܐ ܒܬܪ ܡܢܕܝܢ̈ܐ، ܒܐܬܝܐ ܠܥܘܡܪܐ ܩܕ ܒܠܟܐ ܕܡܫܝܚܐ ܝܗܒܠ ܠܝ ܚܕ ܡܛܠܒ ܕܠܒܝ، ܘܐܝܓܗ ܕܠܐ ܗܘܐ ܠܗ ܡܛܠܒ ܕܠܒܝ، ܐܙܠܢ ܘܐܚܪܢܐ ܠܐ ܦܬܠܢ ܒܠܝ ܠܒܝܬܐ ܕܐܠܗܐ. ܠܐ، ܒܥܝܬ ܠܗ ܐܝܓܗ ܕܝܗܒܠ ܠܘܟ، ܘܒܥܝܬ ܠܗ ܐܝܓܗ ܕܠܐ ܝܗܒܠ ܠܘܟ، ܒܥܝܬ ܠܗ ܐܝܓܗ ܕܝܘܬ ܨܚ، ܘܒܥܝܬ ܠܗ ܘܡܝܬܬ ܩܬܗ ܐܝܓܗ ܕܝܘܬ ܡܪܝܥܐ، ܒܥܝܬ ܠܗ ܐܝܓܗ ܕܝܗܒܠ ܠܘܟ ܚܝ̈ܐ، ܘܒܥܝܬ ܠܗ ܐܝܓܗ ܕܫܩܠ ܠܗܘܢ ܐܢ ܚܝ̈ܐ. ܣܒܒ ܐܝܘܒ ܟܐܢܐ ܐܡܝܪܗ، ܝܐ ܒܟܬܐ، الرب أعطى، الرب أخذ، فليكن مبارك اسم الرب في كل شيء. كل الأشياء تعمل معا للخير للذين يحبون الرب. ܟܠܗ. ܫܟܪܢܘܟ ܐܝܓܗ ܕܝܗܒܬ ܠܝ، ܘܫܟܪܢܘܟ ܐܝܓܗ ܕܠܐ ܝܗܒܬ ܠܝ. ܒܟܝܦܘܟ ܝܘܬ، ܐܢܬ ܝܘܬ ܒܒܐ، ܘܐܢܬ ܝܕܥܬ ܡܘܕܝ ܝܠܗ ܨܦܝܝ ܩܬܝ ܘܡܘܕܝ ܠܐ ܝܠܗ ܨܦܝܝ ܩܬܝ. ܣܒܒ ܐܢܐ ܠܐ ܝܘܢ ܐܬܝܐ ܩܕ ܐܚܟܝ ܛܘܝ ܒܬܪ ܫܩܠܐ ܡܢܘܟ، ܐܢܐ ܐܬܝܐ ܝܘܢ ܩܐ ܕܗܘ ܠܒܘܟ ܚܠܝܐ. ܘܩܡܘܕܝ ܓܪܓ ܒܥܝܚ ܠܗ؟ ܡܢ ܣܒܒ ܓܘ 1 ܝܘܚܢܢ 4:19، The Epistle of John, John 1, chapter 4:19، نحن نحبه لأنه أحبنا أولا. ܐܚܢܢ ܒܥܝܚ ܠܗ ܣܒܒ ܗܘ ܩܡ ܒܥܐ ܠܢ ܡܢ ܫܘܪܝܐ. So ܐܝܓܗ ܕܝܘܢ ܒܥܝܐ ܩܐ ܡܫܝܚܐ، ܠܐ ܝܠܗ ܚܘܒܐ ܕܝܝ، ܚܘܒܐ ܕܝܗ ܗܘܐ ܗܘ ܕܝܗܒܠ ܩܬܝ، ܣܒܒ ܗܘ ܩܡ ܒܥܐ ܠܝ ܡܢ ܩܕܡ ܕܐܢܐ ܦܪܡܢ ܗܘܐ ܡܘܕܝ ܝܠܗ ܚܘܒܐ. ܐܣܣ ܝܠܗ ܡܫܝܚܐ. Anyway، ܠܐ ܥܪܩܠܢ ܐܠܘܟܘܢ. ܗܘ ܡܢܕܝ ܕܬܪܝ ܕܡܟܠܝ ܠܢ ܡܢ ܠܐ ܥܒܕܐ ܦܘܩܕܢܐ ܕܐܠܗܐ ܝܠܗ ܫܘܝܬܐ، السرير. سرير ܠܡܘܕܝ ܪܡܙ ܒܟܪܝܘܬܐ؟ ܬܢܒܠܘܬܐ. ܗܪ ܫܘܪܐ ܠܘܟ ܡܬܢܒܘܠܐ ܘܦܘܪܐ، ܝܕܥ ܩܕ ܚܛܝܬܐ ܕܘܠܗ ܒܣܦܪܐ ܩܡ ܬܪܥܐ ܕܒܝܬܘܟ ܒܢܦܠܐ ܕܓܘܗ. ܩܕܡܬܐ، ܐܝܓܗ ܕܐܬܢ ܗܘܐ ܠܥܘܡܪܐ، ܗܘܫܝ ܟܠܗ ܓܘ ܨܠܘܬܐ ܝܗܘܐ. ܝܐܙܠܢ ܗܘܐ ܒܝܬܐ ܟܬܒܐ ܩܕܝܫܐ ܝܩܪܢ ܗܘܐ 10 ܩܦܠܐܘܢ̈ܐ. 2 ܣܥܬ̈ܐ ܝܗܘܢ ܗܘܐ ܐܚܟܝ ܒܩܪܝܐ ܟܬܒܐ ܩܕܝܫܐ ܠܐ ܟܠܝܬܐ. ܝܨܠܢ ܗܘܐ، ܝܨܝܡܢ ܗܘܐ. ܫܐ ܐܚܪܢܐ ܒܚܘܒܝ ܩܐ ܡܫܝܚܐ ܠܐ ܫܝܫܢ ܗܘܐ. ܒܪܟ ܟܡܐ ܝܘܡܢ̈ܐ. ܡܘ ܗܘܐ ܠܗ؟ ܐܬܐ ܠܝ ܩܕ ܡܨܠܢ، ܡܢ ܓܒܐ ܕܩܕܡܬܐ ܝܨܠܢ ܗܘܐ 1 ܣܥܬ، ܐܡܝܪܝ ܐܝܬܐ ܡܪܢ ܐܡܝܪܐ ܝܠܗ ܠܐ ܝܠܗ ܒܐܡܪܬܐ ܕܚܒܪ̈ܢܐ ܪܒܐ. ܒܒܢ ܒܫܡܝܐ ܡܠܝܢܬܐ ܝܠܗ. ܐܡܝܪܗ ܡܪܢ، ܟܠ ܐܝܡܢ ܕܡܨܠܝܬܘܢ ܐܡܪܝܬܘܢ ܒܒܢ ܕܝܠܗ ܓܘ ܫܡܝܐ. تكفي. أبانا الذي في السماوات. الساعة 6 و3 و9 ܡܐ ܡܚܟܝܬܐ ܝܠܗ؟ ܟܠ ܥܕܢܐ ܩܝܡܢ ܒܨܠܘܬܐ. ܨܠܘܬܐ ܕܪܡܫܐ ܘܨܦܪܐ ܘܠܠܝܐ ܘܐܝܐ ܗܠ. ܨܠܘܬܐ، ܨܠܘܬܐ. ܒܬܪܝ ܚܒܪ̈ܢܐ ܡܫܝܚܐ ܝܦܪܡܐ ܝܕܥ ܟܠ ܚܕ ܡܢܕܝ. ܐܡܪܢ ܬܪܝ ܚܒܪ̈ܢܐ. ܦܡܢ ܓܒܐ ܕܐܝ 1 ܣܥܬ ܥܒܝܕܐ ܠܝ 5 دقيقة. ܒܒܢ ܕܝܠܗ ܓܘ ܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܬ ܒܣܝܡܐ ܪܒܐ. ܛܪܘܡ ܕܡܟ ܠܝ. ܒܬܪ ܚܕܟܐ ܥܕܢܐ ܐܢ ܫܘܪܐ ܠܝ ܡܟܣܘܠܐ ܘܬܢܒܘܠܐ ܘܬܢܒܘܠܐ، ܗܝ ܥܕܢܬܐ ܗܝ ܨܠܘܬܐ ܕܩܪܝܐ ܠܝ ܠܕܗܘ ܘܪܩܐ ܒܡܬܢܗ ܓܘ ܙܪܦܐ ܘܒܡܬܢܗ ܚܘܬ ܒܪܘܫܬܝ، ܚܘܬ ܣܦܕܝܬܝ. ܘܒܐܡܪܢ ܝܐ ܡܫܝܚܝ، ܗܘ ܡܢܕܝ ܕܝܠܗ ܟܬܝܒܐ ܬܡܐ ܩܒܠܬ ܠܗ ܡܢܝ. Thank you، ܕܡܟ ܠܝ. ܘܡܢ ܩܕܡ ܕܝܕܥܬ ܢܦܠ ܠܘܟ. ܦܘܫ ܒܫܠܡܐ. ܩܪܝ ܠܗ فاتحة ܥܠܘܟ. ܡܘܕܝ ܝܠܗ ܗܘ ܡܢܕܝ ܕܡܟܠܝ ܠܢ ܡܢ ܓܘܓܬܐ ܓܘ ܐܘܪܚܐ ܕܐܠܗܐ ܗܝܓܗ ܕܡܟܣܠ ܠܢ؟ ܒܗܘ ܦܠܝܚܐ ܐܫܬܐ ܝܘܡܢ̈ܐ ܓܘ ܫܒܬܐ. ܒܐܬܐ ܝܘܡܐ ܕܚܕܒܫܒܐ ܕܝܠܗ ܚܕ ܝܘܡܐ ܒܣ ارحموني ܕܡܢܝܚܢ ܒܝܗ. ܒܥܝܢ ܐܬܢ ܩܕ ܚܕܟܐ ܕܡܟܢ ܗܠ ܣܥܬ 11، 12 ܟܘܬܪܐ. ܒܐܬܝ ܛܦ، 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 ܩܘ، ܡܘܕܝ، ܐܙܠܚ ܥܘܡܪܐ. ܐܝܟܠ ܠܝ ܠܒܘܟ. ܠܐ ܕܘܢ ܗܠܝܟܐ ܘܟܝܚܐ ܘovertime ܦܠܝܚܐ ܟܠ ܐܫܬܐ ܝܘܡܢ̈ܐ. ܐܘܐ ܚܕ ܚܕܒܫܒܐ، ܡܫܝܚܐ ܡܪܚܡܢܐ ܝܠܗ. ܐܚܟܝ ܐܢܬ ܠܐ ܝܘܬ ܡܪܚܡܢܬܐ. ܘܐܢܬ ܠܐ ܝܘܬ ܡܪܚܡܢܐ ܡܟ ܡܫܝܚܐ. ܚܕܟܐ ܗܘܝ ܡܟ ܡܫܝܚܐ، ܕܫܒܘܩ ܠܝ ܕܡܝܟܐ. ܐܢ ܗܘܝ ܗܘܐ ܡܫܝܚܐ ܗܪ ܒܫܒܩ ܗܘܐ ܠܝ، ܒܬܢܐ ܡܣܟܢܐ ܓܪܓ ܟܝܚܐ ܝܠܗ، ܫܒܘܩ ܠܗ ܕܡܟ. ܫܒܘܩ ܠܝ ܕܡܟܢ. ܠܐ ܐܙܠܢ ܥܘܡܪܐ. Next week. ܡܐܝ ܐܡܝܪܗ ܩܬܘܟ ܩܕ next week ܐܝܬܠܘܟ guarantee ܩܕ ܒܐܙܠܬ؟ ܡܐܝ ܐܡܝܪܗ ܩܬܘܟ ܩܕ next week ܐܢܬ ܦܝܫܬ ܨܚ ܚܝܐ؟ ܚܝ̈ܐ ܠܐ ܝܢܐ ܕܝܘܟ، ܐܝܢܐ ܕܒܪܝܢܘܟ. ܐܢ ܫܡܥ ܠܘܟܘܢ ܠܩܠܝ، ܠܐ ܡܚܦܠܝܬܘܢ ܡܢ ܠܩܝܡܐ ܘܠܦܬܚܐ ܕܬܪܥܐ، ܡܢ ܣܒܒ ܐܕܝܐ ܝܠܗ ܣܥܬ ܕܦܘܪܩܢܐ. ܠܐ ܐܓܠܬ ܠܗ ܥܕܢܘܟ، ܡܢ ܣܒܒ ܥܕܢܐ ܛܝܡܢܬܐ ܝܠܗ ܘܠܐ ܝܠܗ ܕܝܘܟ. ܐܢ ܥܒܪܗ ܚܫܠܗ، ܡܢܝ ܡܕܥܪܗ؟ ܡܘܚܒ̈ܝ، ܡܫܡܥܘܢ ܨܦܝܝ. ܩܡܘܕܝ ܗܘܝܐ ܝܘܢ ܬܡܒܠ؟ ܐܡܪܐ ܝܠܗ ܡܠܟܐ ܕܘܝܕ، ܡܢ ܩܕܡ ܕܓܪܛܢ ܗܘܐ ܡܘܟܣܠ ܗܘܐ ܠܝ، ܗܘܐ ܠܝ ܬܡܒܠ. ܡܢ ܩܕܡ ܕܓܪܛܢ ܗܘܐ، ܝܥܢܝ ܢܦܠܢ ܗܘܐ، ܐܙܠܢ ܗܘܐ، ܐܡܝܪܗ ܗܘܐ ܠܝ ܬܡܒܠ. Anyway، ܩܨܬ ܝܠܗ ܝܕܥܝܬܘܢ ܠܗ ܕܡܠܟܐ ܕܘܝܕ، ܕܫܩܠ ܠܗ ܒܟܬܐ ܕܐܘܪܝܐ ܘܩܛܠ ܠܗ ܠܓܒܪܐ ܕܝܗ، ܩܕ ܐܚܟܝ ܫܩܠ ܗܘܐ ܠܗ. ܩܡܘ؟ ܡܢ ܣܒܒ ܡܠܟܐ ܕܘܝܕ ܝܗܘܐ ܗܡܫܐ ܓܘ ܦܠܫܐ ܡܢ ܩܒܘܬܐ ܕܡܪܝܐ ܐܠܗܐ ܘܡܢ ܟܠ ܥܣܟܪ ܕܝܗ. ܐܬܐ ܠܗ ܚܕ ܥܕܢܐ، ܐܡܝܪܗܘܢ ܩܬܗ ܐܘܐ ܦܠܫܐ ܝܠܗ ܗܣܢܝ. ܐܢܐ ܕܫܡܢ̈ܐ ܝܢܐ ܙܥܘܪ̈ܐ، ܒܐܟܠܚ ܠܗܘܢ ܐܟܠܐ. ܡܠܟܐ ܕܚܘܫ ܚܕܟܐ ܫܩܠ ܠܘܟ holiday. ܡܢܝܚ. ܚܫ ܠܗ ܚܕ ܫܒܬܐ ܓܘ ܒܝܬܗ ܡܢܝܘܚܐ، ܦܠܝܛ ܠܗ ܚܕ ܝܘܡܐ ܡܠܟܐ، ܗܘܐ ܠܗ relax. ܩܡܬܐ ܝܗܘܐ ܠܒܝܫܐ ܟܟܐ ܘܐܨܒܒ. البس الرب يسوع، ܗܐ؟ ܫܘܠܚܐ ܠܗ، البس الرب يسوع. ܠܒܫܘܢ ܐܝܐ ܕܡܪܝܐ ܝܫܘܥ. ܫܘܠܚ ܠܗ، ܐܡܝܪܗ ܩܝܡܢ ܦܠܛܢ ܚܕܟܐ ܠܓܪܐ، ܚܕܟܐ ܓܪܫܢ ܢܦܣ ܘܚܕܟܐ ܐܝܐ ܕܪܒܐ ܝܘܢ ܟܫܝܚܐ، ܟܠܗ ܚܝ̈ܝ ܝܘܢ ܓܘ ܦܠܫܐ. ܦܦܣܩ ܠܗ ܠܓܪܐ، ܓܫܘܩܐ ܗܘܐ ܓܘ ܟܘܟܒ̈ܐ ܕܫܡܝܐ، ܚܪܬܐ ܓܘܫܩ ܠܗ ܐܠܬܚ ܘܥܝܢܗ ܢܦܠ ܠܗ ܠܚܕ ܟܘܟܒܐ ܠܐܪܥܐ، ܦܐܡܝܪܗ ܡܝܡܘܢ ܠܗ ܩܬܝ. ܩܡܘ ܢܦܠ ܠܗ؟ ܡܢ ܣܒܒ ܡܘܟܣܠ ܠܗ، ܠܐ ܗܘܐ ܠܗ ܓܘ ܦܠܫܐ، ܦܠܫܐ ܕܡܘ؟ ܦܠܫܐ ܪܘܚܢܝܐ، ܓܘ ܨܘܡܐ، ܓܘ ܨܠܘܬܐ. ܠܐ، ܗܘܐ ܠܗ ܬܡܒܘܠܐ، ܗܘܐ ܠܗ ܒܕܡܟܐ، ܗܘܐ ܠܗ ܒܛܠܝܐ، ܠܐ ܗܘܐ ܠܗ ܒܐܙܠܐ ܠܥܘܡܪܐ، ܠܐ ܗܘܐ ܠܗ ܒܩܪܝܐ ܟܬܒܐ ܩܕܝܫܐ، ܠܐ ܗܘܐ ܠܗ ܩܘܪܒܐ ܡܢ ܡܫܝܚܐ. ܢܝܚܐ ܢܝܚܐ ܡܘܬܒܐ ܠܗ ܐܩܠܗ ܠܫܘܝܬܐ ܕܫܢܬܐ ܪܘܚܢܝܬܐ. ܩܪܢܘܟܘܢ ܚܕ ܕܢܐ ܦܠܛ ܠܝ سفر نشيد الأنشاد، ܒܚܝܠܐ ܕܐܠܗܐ ܐܘܐ نشيد الأنشاد ܚܕ ܝܘܡܐ ܟܠܗ ܦܣܪܚ ܠܗ. ܫܒܚ ܬܫܒܚܬܐ، ܝܢ Song of Solomon، ܦܠܛܝܬܘܢ ܠܝ ܩܦܠܐܘܢ ܕ5. ܚܙܝܡܘܢ ܡܘܕܝ ܝܠܗ ܒܐܡܪܐ عروس النشيد. نشيد الأنشاد، ܩܦܠܐܘܢ 5. ܩܡܘܕܝ ܒܪܢܫܐ، ܦܘܫܩܐ ܝܠܗ ܠܐܟܐ، ܩܡܘܕܝ ܒܪܢܫܐ ܫܪܐ ܢܝܚܐ ܢܝܚܐ ܡܟܣܘܠܐ ܘܬܡܒܘܠܐ؟ ܡܢ ܣܒܒ ܠܐ ܫܪܐ، ܝܢ ܟܠܐ ܡܢ ܡܘܕܘܝܐ ܒܚܛܝܬܐ ܕܝܗ. سر الاعتراف. ܐܝܓܗ ܕܒܪܢܫܐ ܟܠܐ ܡܢ ܡܘܕܘܝܐ ܒܚܛܝܬܐ ܕܝܗ، ܫܪܐ ܬܡܒܘܠܐ ܘܒܓܪܫܐ ܐܩܠܗ ܡܢ ܐܘܪܚܐ ܕܡܫܝܚܐ. ܚܙܝܡܘܢ ܡܘܕܝ ܝܠܗ ܒܐܡܪܐ. نشيد الأنشاد ܝܢ Song of Solomon، ܫܒܚ ܬܫܒܚܬܐ، ܩܦܠܐܘܢ ܕ5، ܓܪܓܐ 3. ܩܪܢܘܟܘܢ ܓܪܓܐ 3 ܘܓܪܓܐ ܕ6 ܘ7. ܚܙܝܡܘܢ ܓܘ ܓܪܓܐ 3، ܐܝܐ ܓܢܐ، by the way، نشيد الأنشاد ܩܕ ܦܪܡܚ ܠܗ ܚܕܟܐ ܨܦܝܝ، ܦܚܠܝܬܘܢ ܠܝ. ܗܒܠܘ ܠܝ ܚܕ دقيقة. نشيد الأنشاد، Song of Solomon، ܝܠܗ حوار، dialogue between ܬܠܬܐ ܓܢܬ̈ܐ، three parties. ܝܠܗ ܒܝܠ ܟܠܘ، العروس، ܝܠܗ ܒܝܠ العريس، ܚܬܢܐ، ܒܝܠ ܒܢܬ̈ܐ ܕܐܘܪܫܠܡ. ܡܢܝ ܝܠܗ ܟܠܘ؟ ܓܢܐ ܕܟܠ ܚܕ ܥܡܝܕܐ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܡܥܡܘܕܝܬܐ ܩܕܝܫܬܐ ܫܩܝܠܗ، ܐܝ ܟܠ ܟܪܣܛܝܢܐ ܝܠܗ ܟܠܬܐ ܕܡܫܝܚܐ. ܚܬܢܐ ܡܢܝ ܝܠܗ؟ ܚܬܢܐ ܫܡܝܢܐ ܡܫܝܚܐ. So، ܓܢܐ ܟܠܘ ܟܪܣܛܝܢܐ، ܚܬܢܐ ܫܡܝܢܐ ܡܫܝܚܐ، ܒܢܬ̈ܐ ܕܐܘܪܫܠܡ ܡܠܐܟ̈ܐ. ܘܐܦ ܙܐ ܒܢܬ̈ܐ ܕܐܘܪܫܠܡ ܝܠܗ ܪܡܙܐ ܥܠ حواس ܕܒܪܢܫܐ، senses. Anyway، ܒܐܬܝܐ ܝܠܗ ܐܘܐ ܚܬܢܐ ܡܬܩܬܘܩܐ ܝܠܗ ܠܬܪܥܐ ܕܐܝܐ ܟܠܘ. ܡܫܝܚܐ ܝܠܗ ܟܠ ܪܦܦܐ ܡܬܩܬܘܩܐ ܠܬܪܥܐ ܕܠܒܘ̈ܬܢ، non-stop. ܡܘܕܝ ܝܠܗ ܓܘܘܒܐ ܐܝܐ ܟܠܘ؟ ܒܐܡܪܐ ܝܠܗ: قد خلعت ثوبي فكيف ألبسه؟ ܩܦܠܐܘܢ 5 ܓܪܓܐ 3. ܕܘܠܗ ܡܬܩܬܘܩܐ ܠܬܪܥܗ، ܒܐܡܪܐ ܝܠܗ ܦܬܘܚ. ܒܐܡܪܐ ܝܠܗ: ܫܘܠܚ ܠܝ ܠܒܫܬܝ، ܕܐܟܝ ܚܕܐ ܓܗܐ ܐܚܪܬܐ ܒܠܒܫܢܗ؟ ܩܡܘܕܝ ܠܐ ܩܡ ܠܗ ܦܬܚ ܠܗ ܩܐ ܚܠܝܐ ܕܠܒܗ؟ ܡܢ ܣܒܒ ܢܟܦ ܠܗ ܕܝܗܘܐ ܫܘܠܚܝܬܐ. ܐܝܓܗ ܕܐܢܫܐ ܝܗܘܐ ܫܘܠܚܝܐ ܢܟܦ. ܒܐܡܪܐ ܝܠܗ: ܢܟܦ ܠܝ ܕܩܝܡܢ ܦܬܚܢ ܬܪܥܐ ܡܢ ܣܒܒ ܫܘܠܚܝܬܐ ܝܘܢ، ܕܐܟܝ ܚܕܐ ܓܗܐ ܐܚܪܬܐ ܒܠܒܫܢܗ ܓܘܠܝ؟ ܠܗܕܝܐ ܫܘܠܚܐ ܠܝ. ܦܬܘܩܬܩ ܠܗ، ܬܘܩܬܩ ܠܗ، ܬܘܩܬܩ ܠܗ ܬܪܥܐ. ܒܐܡܪܐ: فثم حبيبي تحول وعبر. ܒܐܡܪܐ ܡܫܝܚܐ ܬܘܩܬܩ ܠܗ، ܚܪܬܐ ܦܬܝܠܐ ܠܗ ܓܢܗ ܡܫܝܚܐ، ܘܥܒܪܗ ܡܢ ܕܗܘ ܒܝܬܐ ܚܫ ܠܗ. ܒܐܡܪܐ ܚܪܬܐ ܩܡ ܠܝ، ܩܡ ܠܝ ܦܬܚܢ ܬܪܥܐ، ܦܬܚ ܠܝ، ܐܝܢܐ ܚܠܝܐ ܕܠܒܝ ܚܝܫܐ. ܓܪܓܐ ܕ67، ܚܙܝܡܘܢ ܡܘ ܝܠܗ ܒܐܡܪܐ: فتحت لحبيبي، لكن حبيبي تحول وعبر، نفسي خرجت عندما أدبر، طلبته فما وجدته، دعوته فما أجابني. وجدني الحرس الطائف في المدينة، ضربوني، جرحوني. ܒܐܡܪܐ ܝܠܗ: ܦܬܚ ܠܝ ܬܪܥܐ ܩܐ ܡܘܚܒܝ، ܐܝܢܐ too late. ܦܬܚ ܠܝ ܬܪܥܐ ܩܐ ܡܘܚܒܝ، ܐܝܢܐ ܡܘܚܒܝ ܝܗܘܐ ܦܬܝܠܐ ܒܠܗ ܘܙܝܠܐ ܡܢ ܟܣܠܝ. ܓܢܝ ܦܠܝܛ ܠܗ ܒܬܪܗ. ܨܪܚ ܠܝ: ܝܫܘܥ ܢܨܪܝܐ ܐܝܟܐ ܝܘܬ؟ ܝܫܘܥ ܢܨܪܝܐ ܬܩܬܘܩܐ ܝܠܗ، ܠܐ ܦܬܚ ܠܟܝ. ܢܟܦ ܠܟܝ ܒܫܘܠܚܝܘܬܟܝ. ܒܐܡܪܐ ܓܢܝ ܦܠܝܛ ܠܗ ܒܬܪܗ، ܛܠܒ ܠܝ، ܐܝܢܐ ܠܐ ܩܡ ܡܫܟܚܢܗ. ܩܡ ܩܪܝܢܗ، ܐܝܢܐ ܠܐ ܩܡ ܓܘܘܒ ܠܝ. ܚܪܬܐ ܡܢܝ ܩܡ ܡܫܟܚ ܠܝ؟ حراس، guards، ܢܛܘܪ̈ܐ ܕܝܗܘܘ ܒܓܘܓܐ ܓܘ ܡܕܝܢܬܐ. ܐܝܓܗ ܕܩܡ ܚܙܝ ܠܝ ܐܢܝ ܢܛܘܪ̈ܐ ܕܡܕܝܢܬܐ ܡܘ ܥܒܕ ܠܗܘܢ ܒܝܝ؟ ܩܡ ܡܚܝ ܠܝ ܘܩܡ ܕܪܒܢܝ ܠܝ. ضربوني وجرحوني. يا سلام. سر الاعتراف، confession. ܪܥܝܐ ܛܒܐ، ܬܩܬܘܩܐ ܝܠܗ ܠܬܪܥܐ ܕܠܒܘܟ، ܒܕܗܝ ܫܦܩܬ ܐܠܗܝܬܐ ܕܘܠܗ ܒܕܩܪܐ ܠܠܒܘܟ، ܒܐܡܪܐ ܝܠܗ: ܡܘܕܝ ܒܚܛܝܬܘܟ. ܟܡܐ ܓܗ̈ܐ ܝܗܘܬ ܝܬܝܒܐ ܘܡܢ ܢܓܣܬܢ، ܡܢ ܢܓܣܬܢ ܕܠܐ ܬܚܡܢܬܐ ܒܣܗ، ܒܫܪܬ ܒܕܟܪܐ ܡܢܕܝܢ̈ܐ ܕܝܬ ܥܒܝܕܐ ܚܠܛܐ ܓܘ ܚܝܘܬܘܟ، ܘܫܪܬ ܒܦܫܡܐ ܪܒܐ، حتى ܕܡܥ̈ܐ ܕܥܝܢܘܟ ܫܪܝ ܒܨܠܝܐ. ܗܝ ܥܕܢܬܐ ܠܐ ܒܥܝܬ ܗܝܟ ܡܢܕܝ، ܐܚܟܝ ܪܚܛܬ ܢܦܠܬ ܓܘ ܚܦܩܐ ܕܡܫܝܚܐ. ܐܝܢܐ ܡܘܕܝ ܝܬ ܥܒܕܐ؟ ܓܫܘܩܬ ܒܐܡܪܬ: ܫܘܠܚܝܐ ܝܘܢ، ܐܗܘ ܡܢܕܪܫ ܒܩܝܡܢ ܒܠܒܫܢ ܓܘܠܝ ܘܡܟܣܢ ܓܢܝ، ܕܫܒܘܩ ܠܗ ܐܕܝܘܡ. زيارات النعمة، ܪܘܚܐ ܕܩܘܕܫܐ ܟܐ ܐܬܝ ܙܐܪܘܟ، ܟܐ ܩܪܝ ܠܗ زيارات ܕܫܦܩܬ. ܪܘܚܐ ܕܩܘܕܫܐ ܒܐܝܕܐ ܕܝܫܘܥ ܢܨܪܝܐ ܟܐ ܕܩܪ ܠܠܒܘܟ، ܘܡܢ ܢܓܣܬܢ ܒܩܝܡܬ ܘܒܪܫܬ ܠܚܛܝܬܘܟ ܘܒܥܝܬ ܡܘܕܬ، ܐܝܢܐ ܡܘ ܒܥܒܕܬ؟ ܐܡܪܬ: ܒܐܬܐ ܗܪ ܗܝ ܥܕܢܬܐ ܣܛܢܐ ܥܠܘܟ. ܗܪ ܗܝ ܥܕܢܬܐ ܒܐܬܐ ܣܛܢܐ، ܣܒܒ ܚܙܐ ܠܗ ܣܛܢܐ ܕܘܬ ܒܥܝܐ ܕܥܪܬ ܬܘܒܬ. ܒܥܝܬ ܡܘܕܬ ܒܚܛܝܬܘܟ، ܒܥܝܬ ܐܙܠܬ ܠܥܘܡܪܐ ܡܨܠܬ ܘܡܘܕܬ ܒܓܠܛܘܟ ܘܫܩܠܬ ܦܓܪܐ ܘܕܡܐ ܕܡܫܝܚܐ ܩܕ ܕܥܪܬ ܒܪܢܫܐ ܚܕܬܐ ܒܪܘܢܐ ܕܐܠܗܐ. ܒܐܬܐ ܣܛܢܐ ܗܪ ܗܝ ܥܕܢܬܐ ܒܐܡܪ: ܐܝܢܐ ܐܢܬ ܝܘܬ ܗܡܙܘܡܐ، ܡܚܫܘܒ ܠܘܟ ܩܕ ܐܢܬ ܝܘܬ ܗܡܙܘܡܐ. ܡܘ ܒܬ ܬܢܬ ܩܐ ܓܢܘܟ؟ ܐܝܢܐ ܣܛܢܐ ܝܠܗ، ܗܐ، ܠܐ ܝܘܬ ܐܢܬ. ܬܢܬ ܩܐ ܓܢܘܟ، ܐܢܐ ܗܪ ܟܡܐ ܓܗ̈ܐ ܥܒܝܕܘܢ ܓܠܛܐ ܘܬܘܒܢ، ܡܢܕܪܫ ܒܕܝܪܢ ܥܒܝܕܘܢ ܗܘ ܓܠܛܐ. ܠܝܬ ܠܗ فايدة ܡܢܝ. ܐܢܐ ܗܪ ܫܘܠܚܝܐ ܝܘܢ. ܫܘܠܚ ܠܝ ܓܘܠܝ، ܫܘܠܚܝܘܬܐ ܝܥܢܝ ܡܘ؟ ܝܥܢܝ ܚܛܝܬܐ، ܚܛܝܬܐ ܩܡ ܫܠܚܐ ܠܢ. ܐܕܡ، ܐܕܡ، ܟܐ ܝܘܬ؟ ܐܡܝܪܗ ܕܘܢ ܛܘܫܝܐ ܓܢܝ ܒܬܪ ܐܝܠܢܐ، ܐܡܝܪܗ ܩܡܘ؟ ܐܡܝܪܗ ܣܒܒ ܫܘܠܚܝܐ ܝܘܢ. ܐܗܐ، ܒܢܚܦܐ ܝܘܬ ܐܕܡ، ܚܙܝ ܚܛܝܬܐ ܡܘ ܥܒܕ ܠܗ ܒܝܘܟ، ܩܡ ܫܠܚܐ ܠܘܟ، ܗܘܐ ܠܘܟ ܢܚܝܦܐ ܡܢ ܕܐܘܐ ܒܒܘܟ ܕܐܝܬ ܗܘܐ ܓܘ ܚܦܩܗ ܝܬܝܒܐ. ܗܕܝܐ ܗܘܐ ܠܘܟ ܢܘܟܪܝܐ ܡܢܗ، ܫܟܠܘܟ ܫܘܚܠܦ ܠܗ. ܩܡ ܬܪܨܢܘܟ ܒܨܠܡܝ ܘܕܡܘܬܝ، ܚܛܝܬܐ ܩܡ ܫܘܗܐ ܠܗ، ܩܡ ܡܚܪܒܐ ܠܗ ܗܘ ܫܟܠܐ ܕܒܒܘܟ. ܠܐ ܝܘܬ ܒܪܘܢܝ، ܗܘܐ ܠܘܟ ܢܘܟܪܝܐ ܡܢܝ. ܡܢܝ ܢܚܦ ܡܢ ܡܢܝ؟ ܡܢ ܢܘܟܪܝܐ ܢܚܦܢ، ܐܝܢܐ ܡܢ ܒܝܬܝ ܠܐ ܢܚܦܢ. ܕܘܙ ܝܢ ܠܐ؟ ܡܢ ܒܒܝ ܠܐ ܢܚܦܢ، ܐܝܢܐ ܡܢ ܚܕ ܢܘܟܪܝܐ ܠܐ، ܠܐ ܢܚܦܢ. ܦܐ ܐܗܐ ܬܢܒܠܘܬܐ ܩܡ ܡܢܦܠܐ ܠܝ ܓܘ ܚܛܝܬܐ، ܚܛܝܬܐ ܡܘ ܥܒܕ ܠܗ؟ ܓܘܠܝ ܫܘܠܚܐ ܠܝ، ܩܡ ܫܠܚܐ ܠܝ ܚܛܝܬܐ. ܠܐ ܝܘܢ ܡܨܝܐ ܐܚܪܢܐ ܓܫܩܢ ܓܘ ܦܬܐ ܕܡܫܝܚܐ. ܬܩܬܘܩܐ ܝܠܗ ܠܬܪܥܝ، ܒܫܡܥܐ ܝܘܢ ܒܪܩܠܗ، ܐܡܪܐ ܝܠܗ ܬܐ ܒܪܘܢܝ، ܬܐ ܒܪܬܝ ܠܟܣܠܝ. ܐܡܪܐ ܠܐ، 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 ܕܘܢ ܒܢܚܦܐ، ܣܒܒ ܐܢܐ ܝܕܥܢ ܓܢܝ، ܐܢ ܚܫ ܠܝ ܬܘܒܢ، ܡܢܕܪܫ ܒܕܝܪܢ ܒܚܛܢ، ܘܡܢܕܪܫ ܒܐܙܠܢ ܬܘܒܢ، ܘܡܢܕܪܫ ܒܕܝܪܢ ܚܛܢ، ܘܡܢܕܪܫ ܐܙܠܢ ܬܘܒܢ، ܘܡܢܕܪܫ ܒܕܝܪܢ ܚܛܢ. ܠܝܬ ܠܗ فايدة ܡܢܝ، ܫܒܘܩ ܠܝ ܓܘ ܚܛܝܬܝ، ܫܒܘܩ ܠܝ ܓܘ ܫܘܠܚܝܘܬܝ، ܒܘܫ ܨܦܝܝ ܝܠܗ ܩܬܝ. ܢܚܦ ܠܝ ܕܐܙܠܢ ܡܘܕܢ ܩܡ ܕܗܘ ܕܝܠܗ ܡܝܬܐ ܩܐ ܒܘܬ ܕܝܝ. ܐܝܢܐ ܚܪܬܐ ܒܥܪܥܪܬܐ ܕܥܕܢܐ، ܐܡܪܐ ܠܐ، ܩܝܡܢ ܐܙܠܢ ܐܠܗ، ܦܬܚܘܢ ܬܪܥܐ، ܐܝܢܐ ܒܐ ܗܘ حبيبي ܥܒܝܪܐ ܚܝܫܐ. ܨܪܚ ܠܝ ܒܬܪܗ. ܐܝܟ ܕܐܡܝܪܗ ܫܡܥܘܢ ܟܐܦܐ، ܐܡܝܪܗ ܫܡܥܘܢ، ܐܡܝܪܗ ܡܪܝ ܡܫܝܚܐ، ܡܫܝܚܐ، ܐܝܟܐ ܐܙܠܚ وكلام الحياة، ܚܒܪܐ ܕܚܝ̈ܐ ܝܠܗ ܟܣܠܘܟ؟ أين نذهب؟ ܠܬܪܥܐ ܕܡܢܝ ܡܬܩܬܩܚ؟ ܫܒܘܩ ܡܢ ܬܪܥܘܟ. ܐܢܬ ܐܡܪܬ ܩܬܢ ܐܘܦ ܐܚܬܘܢ ܒܥܝܬܘܢ ܐܙܠܝܬܘܢ ܫܒܩܝܬܘܢ ܠܝ. ܫܡܥܘܢ ܐܡܝܪܗ ܐܝܟܐ ܐܙܠܚ ܡܪܝ؟ ܚܝ̈ܐ ܝܢܐ ܟܣܠܘܟ. ܐܢ ܐܙܠܚ ܕܘܟܬܐ ܐܚܪܬܐ ܒܡܝܬܚ ܓܘ ܚܛܝܬܢ. ܦܐ ܚܕܟܡܐ ܐܢܫ̈ܐ ܒܐܬܝܐ ܝܢܐ ܚܪܬܐ ܦܬܚܘܢ ܬܪܥܐ، ܐܝܢܐ ܡܫܝܚܐ ܥܒܝܪܐ. ܒܨܪܚܢ، ܝܐ ܝܫܘܥ ܢܨܪܝܐ ܡܪܚܡ ܥܠܝ، ܝܐ ܝܫܘܥ ܢܨܪܝܐ ܟܐ ܝܘܬ؟ ܠܐ ܫܒܩܬ ܠܝ. ܟܪ̈ܬܐ ܝܩܘܪ̈ܐ ܝܢܐ، ܕܪܕܝ ܘܚܫܝ ܪܒܐ ܝܢܐ، ܙܠܘܡܝܐ ܚܕܪܘܢܝ ܪܒܐ ܝܠܗ، ܠܝܬ ܩܠܐ. ܦܠܛܢ ܛܥܘܝܢ ܒܬܪܗ ܐܝܟܐ؟ ܓܘ ܡܕܝܢܬܐ. ܡܢܝ ܝܢܐ ܡܫܟܘܚܝ؟ حرس طائف في المدينة. ܢܛܘܪ̈ܐ ܕܡܕܝܢܬܐ، حراس، ܢܘܟܪ̈ܝܐ. ܡܘ ܝܢܐ ܥܒܕܝ؟ ܡܚܝܐ ܝܢܐ ܘܕܪܒܘܢܐ ܝܢܐ. ܐܗܐ ܓܘܘܒܗ ܝܠܗ ܓܘ ܓܪܓܐ ܕ26. ܠܐ ܡܢܫܝܬܘܢ ܠܗ، ܗܐ؟ ܓܘܘܒܗ ܝܠܗ ܐܗܐ ܓܘ ܓܪܓܐ ܕ26. ܐܚܟܝ ܐܙܠܚ ܠ24، ܒܚܠܛܐ ܕܥܪܚ. ܐܡܝܪܗ ܩܬܗ، ܗܐ، 22، sorry. ܣܒܒ ܠܝܬܢ ܡܢܕܝ ܛܘܫܝܐ ܐܠܐ ܦܐܫ ܓܠܝܐ، ܘܠܝܬܢ ܡܢܕܝ مكتوم، ܝܥܢܝ ܡܘܟܣܘ، ܕܠܐ ܦܐܫ ܡܘܕܥܝܐ ܝܢ ܐܡܝܪܐ. ܘܠܟܫܠ ܓܘܘܒܗ ܝܠܗ ܠܐܟܐ ܓܘ ܓܪܓܐ ܕ22. ܦܠܝܛ ܠܗ ܐܢܫ̈ܐ ܢܘܟܪ̈ܝܐ ܩܡ ܡܚܝ ܠܗ ܘܩܡ ܕܪܒܢܝ ܠܗ. ܝܥܢܝ ܡܘ ܒܥܝܬ ܬܢܐ ܡܠܟܐ ܕܡܠܟ̈ܐ؟ ܠܐܟܐ ܠܝܬܢ ܡܢܕܝ ܕܝܠܗ ܛܘܫܝܐ ܕܠܐ ܦܐܫ ܝܕܝܥܐ، ܠܝܬܢ ܡܢܕܝ ܕܝܠܗ ܡܘܟܣܐ ܕܠܐ ܦܐܫ ܓܠܝܐ. ܝܥܢܝ ܒܐܡܪܐ ܝܠܗ، ܐܢ ܠܐ ܐܬܬ ܘܡܘܕܬ ܒܚܛܝܬܘܟ ܩܕܡܝܬܝ ܐܢܐ ܡܫܝܚܐ، ܐܢܫ̈ܐ ܐܚܪ̈ܢܐ ܒܓܠܝ ܠܗܘܢ ܚܛܝܬ̈ܐ ܕܝܘܟ. ܐܡܢ ܡܢܗ ܒܥܝܬ ܡܫܝܚܐ ܓܠܬ ܚܛܝܬܘܟ ܩܕܡܝܬܗ ܗܘ ܕܝܠܗ ܡܝܬܐ ܩܐ ܒܘܬ ܕܝܘܟ، ܝܢ ܒܥܝܬ ܚܛܝܬܘܟ ܦܝܫܝ ܓܠܝܐ ܩܡ ܢܘܟܪ̈ܝܐ ܕܡܚܝ ܠܘܟ ܘܡܢܚܦܝ ܠܘܟ ܘܪܙܠܝ ܠܘܟ. ܐܝܓܗ ܕܚܕ ܐܢܫܐ ܒܝܕܥܝܐ ܝܠܗ ܩܕ ܝܘܢ ܥܒܝܕܐ ܓܠܛܐ، ܡܘܕܝ ܝܠܗ ܥܒܕܐ ܗܘ ܐܢܫܐ؟ ܓܘ ܟܠܗ ܕܘܢܝܐ ܦܪܣܗ ܝܠܗ، ܦܠܢ ܝܠܗ ܚܛܝܐ. ܐܝܢܐ ܐܝܓܗ ܕܡܫܝܚܐ ܓܠܬ ܠܗܘܢ ܚܛܝܬܘܟ ܩܬܗ، ܡܘܕܝ ܥܒܕ؟ ܟܠ ܚܛܝܬ̈ܘܟ ܟܐ ܡܟܣ ܠܗܘܢ ܘܠܐ ܫܒܩ ܗܝܟ ܚܕ ܐܢܫܐ ܝܕܥ ܒܝܗ. ܦܩܡܘܕܝ ܠܐ ܝܘܚ ܒܪܚܫܐ ܡܘܕܘܝܐ ܒܚܛܝܬ̈ܢ ܠܟܣ ܕܗܘ ܕܝܠܗ ܚܘܡܝܐ ܣܪܐ ܕܝܢ، ܕܠܐ ܡܢܚܦ ܠܢ، ܠܐ ܬܝܟ ܠܢ، ܠܐ ܡܟܦ ܠܗ ܐܝܩܪܐ ܕܝܢ؟ ܠܐ ܝܘܚ ܒܪܚܫܐ ܟܣܠܗ، ܒܪܚܫܐ ܟܣ ܐܢܫ̈ܐ ܐܚܪ̈ܢܐ، ܢܘܟܪ̈ܝܐ. ܐܙܠܚ ܡܘܚܒ̈ܝ ܠܟܣ ܕܗܘ ܕܝܠܗ ܡܝܬܐ ܩܐ ܒܘܬ ܕܝܢ، ܡܘܕܚ ܒܓܠܛܢ ܒܚܛܝܬ̈ܢ. ܐܝܓܗ ܕܒܐܬܝܐ ܝܘܚ ܝܐ ܡܫܝܚܝ ܦܚܠ ܠܝ، ܚܛܝܐ ܝܘܢ، ܚܛܝܬܐ ܝܘܢ. ܡܫܝܚܝ ܗܕܟܐ ܝܘܢ ܥܒܝܕܐ، ܗܕܟܐ ܝܘܢ ܥܒܝܕܐ، ܗܕܟܐ ܝܘܢ ܥܒܝܕܐ. ܐܬܝܬܘܢ ܠܟܣ ܕܪܓܝܐ ܟܗܢܐ، المفروض ܟܗܢܐ ܗܘ سر ܓܪܓ ܠܐ ܦܠܛ ܠܗ، ܘܐܢ ܦܘܠܛ ܠܗ ܕܪܓܐ ܕܝܗ ܝܠܗ ܫܪܝܐ. ܐܬܝܬܘܢ ܟܣ ܕܗܘ ܕܪܓܝܐ، ܠܐ ܢܟܦܝܬܘܢ. ܣܒܒ ܠܐ ܝܬܘܢ ܡܘܕܘܝܐ ܩܡ ܕܐܘܐ ܐܢܫܐ، ܝܬܘܢ ܡܘܕܘܝܐ ܩܡ ܡܫܝܚܐ ܕܪܓܐ ܕܟܗܢܘܬܐ. ܦܐܝܓܗ ܕܝܬܘܢ ܡܘܕܘܝܐ ܬܡܐ ܘܐܡܪܐ ܝܠܗ ܒܕܪܓܐ ܕܟܗܢܘܬܐ ܘܒܚܝܠܐ ܕܪܘܚܐ ܕܩܘܕܫܐ ܚܛܝܬ̈ܘܟ ܝܢܐ ܡܦܘܚܠܐ، ܡܫܝܚܐ ܚܘܠܠܐ ܠܗ ܚܛܝܬ̈ܘܟ، ܠܐ ܦܠܛܬ ܢܟܝܦܐ ܘܠܐ ܢܘܟܪܝܐ ܒܡܚܝ ܠܘܟ ܒܕܪܒܢܝ ܠܘܟ. ܦܒܘܫ ܨܦܝܝ ܝܠܗ ܐܝܓܗ ܕܡܘܕܚ ܒܚܛܝܬ̈ܢ ܠܐܟܐ، ܓܘ ܕܝܢ ܝܘܡܐ ܕܕܝܘܢ ܠܐ ܦܝܫܝ ܓܠܝܐ ܚܛܝܬ̈ܢ. ܐܢ ܠܐܟܐ ܠܐ ܡܘܕܝ ܠܝ ܩܡ ܡܫܝܚܐ ܒܓܠܛܝ، ܒܝܘܡܐ ܕܕܝܘܢ ܡܟܠܝ ܠܝ ܩܡ ܟܠܗ ܡܠܐܟ̈ܐ ܘܩܕܝܫ̈ܐ ܘܟܠܗ ܐܢܫ̈ܐ ܘܒܐܡܪ ܩܐ ܟܠܗ، ܐܘܐ ܗܕܟܐ ܝܠܗ ܥܒܝܕܐ. ܟܠܗ، everything. ܟܠܗ ܕܘܢܝܐ ܒܚܙܐ ܠܗ. ܦܠܐ ܒܥܝܬ، ܠܝܬ ܡܢܕܝ ܕܝܠܗ ܛܫܝܐ ܕܠܐ ܦܐܫ ܓܠܝܐ. ܝܥܢܝ ܒܝܘܡܐ ܕܕܝܢܬܐ ܟܠ ܡܢܕܝ ܕܝܗܘܐ ܛܫܝܐ ܘܠܝܬ ܡܘܕܝܐ ܒܝܗ، ܗܘ ܦܐܫ ܓܠܝܐ ܒܝܘܡܐ ܐܚܪܝܐ. ܦܒܘܫ ܨܦܝܝ ܝܠܗ ܩܬܘܟ ܡܘܕܝ ܠܐܟܐ ܩܕ ܡܫܝܚܐ ܡܟܣ ܠܘܟ ܒܠܒܫܬܐ ܕܙܕܝܩܘܬܐ. ܩܕ ܡܟܣ ܠܘܟ ܒܠܒܫܬܐ ܕܦܪܐ. ܩܕ ܟܠܬ ܒܝܘܡܐ ܕܕܝܘܢ ܠܒܫܬܐ ܚܘܪܬܐ، ܒܦܬܐ ܚܘܪܬܐ ܘܩܨܐ ܪܡܐ. ܐܝܢܐ ܐܢ ܠܐ ܡܘܕܝ ܠܘܟ ܒܝܗ ܠܐܟܐ، ܒܝܘܡܐ ܕܕܝܘܢ ܟܠܬ ܚܘܦܝܝܐ ܫܘܠܚܝܐ، ܦܬܐ ܡܘܟܦܬܐ ܘܢܟܝܦܐ ܩܡ ܟܠܗ ܕܘܢܝܐ. Okay. ܐܡܝܪܗ ܩܬܝܗܝ ܚܕܐ ܓܗܐ ܐܚܪܬܐ. ܐܝܐ ܐܡܝܪܐ ܠܢ، إن كان لأحد أذنان للسمع فليسمع. ܐܡܝܪܗ ܩܬܝܗܝ، ܓܫܩܘܢ، ܡܢܕܝ ܕܝܬܘܢ ܒܫܡܥܐ، ܒܕܗܘ ܟܝܘܠܐ ܕܒܝܗ ܟܠܝܬܘܢ ܒܬ ܦܐܫ ܟܝܠܐ ܐܠܘܟܘܢ ܡܘܙܝܕܐ ܩܬܘܟܘܢ ܝܐ ܫܡܥܢ̈ܐ. ܣܒܒ ܡܢܝ ܕܐܝܬ ܠܗ ܒܬ ܦܐܫ ܝܗܒܐ ܩܬܗ، ܘܡܢܝ ܕܠܝܬ ܠܗ، ܐܦ ܗܘ ܡܢܕܝ ܕܐܝܬ ܠܗ ܒܬ ܦܐܫ ܫܩܝܠܐ ܡܢܗ. ܒܕܗܘ ܟܝܘܠܐ ܕܟܠܝܬܘܢ ܒܬ ܦܐܫ ܟܝܠܐ ܐܠܘܟܘܢ. ܒܕܗܘ ܟܝܘܠܐ ܕܟܠܝܬܘܢ ܒܬ ܦܐܫ ܟܝܠܐ ܐܠܘܟܘܢ. ܝܥܢܝ، ܐܝܓܗ ܕܝܘܬ ܡܘܕܘܝܐ ܒܚܛܝܬ̈ܘܟ ܠܐܟܐ، ܒܕܗܘ ܟܝܘܠܐ ܕܟܠܘܟ، ܡܘܕܝ ܠܘܟ ܒܚܛܝܬ̈ܘܟ، ܡܚܠܬܐ ܡܘ. ܗܘ ܟܝܘܠܐ ܕܟܠܘܟ، ܚܕ ܐܚܟܝ ܒܬ ܦܐܫ ܟܝܠܐ ܩܬܘܟ ܡܘܙܝܕܐ. ܝܥܢܝ ܡܘ؟ ܐܝܓܗ ܕܡܘܕܝ ܠܘܟ ܒܚܛܝܬ̈ܘܟ ܚܕ ܡܬܪܐ، ܚܕ ܡܬܪܐ ܪ̈ܚܡܐ ܕܐܠܗܐ ܒܬ ܫܩܠܬ ܒܝܘܡܐ ܐܚܪܝܐ. ܘܐܢ ܡܘܕܝ ܠܘܟ ܒܘܫ ܙܘܕܐ، ܐܝܟ ܕܝܘܬ ܡܘܕܘܝܐ، ܚܕ ܐܚܟܝ ܡܫܝܚܐ ܒܬ ܪܚܡ ܥܠܘܟ ܒܝܘܡܐ ܕܕܝܘܢ. ܦܪܡܝܬܘܢ؟ ܣܒܒ ܡܢܝ ܕܐܝܬ ܠܗ ܒܬ ܦܐܫ ܝܗܒܐ، ܘܡܢܝ ܕܠܝܬ ܠܗ ܐܦ ܗܘ ܕܐܝܬ ܠܗ ܒܬ ܦܐܫ ܫܩܝܠܐ ܡܢܗ. ܡܢܝ ܕܐܝܬ ܠܗ ܒܬ ܦܐܫ ܝܗܒܐ. ܡܘܕܝ ܐܝܬ ܠܗ؟ ܐܝܬ ܠܗ ܦܘܠܚܢܐ، أعمال. من له أعمال. ܡܢܝ ܕܐܝܬ ܠܗ. ܣܒܒ ܟܐ ܟܪܣܛܝܢܐ، ܐܝܓܗ ܕܫܩܠ ܠܝ ܡܥܡܘܕܝܬܐ ܩܕܝܫܬܐ، ܗܝܡܢܘܬܐ، ܘܒܬܪ ܕܗܘܡܢ ܠܝ ܘܫܩܠ ܠܝ ܡܥܡܘܕܝܬܐ ܩܕܝܫܬܐ، ܓܪܓ ܫܪܢ ܦܠܚܐ. ܝܥܢܝ ܟܪܣܛܝܢܐ ܕܐܝܬ ܠܗ ܦܘܠܚܢܐ ܕܡܫܝܚܐ، ܒܬ ܦܐܫ ܡܘܕܝ؟ ܝܗܒܐ ܩܬܗ. ܒܘܫ ܝܥܢܝ، ܗܘ ܕܐܝܬ ܠܗ ܗܝܡܢܘܬܐ ܒܡܫܝܚܐ ܘܦܠܚ ܩܐ ܡܫܝܚܐ، ܗܝܡܢܘܬܗ ܒܬ ܦܝܫܐ ܡܘܙܝܕܬܐ. ܐܝܢܐ ܗܘ ܕܝܠܗ ܗܘܡܢܐ ܒܡܫܝܚܐ، ܐܝܢܐ ܠܐ ܝܠܗ ܦܠܚܐ ܗܝܟ ܚܕ ܡܢܕܝ، ܐܦ ܗܝ ܗܝܡܢܘܬܐ ܕܝܗܘܐ ܝܗܒܠܬܐ ܩܬܗ ܒܬ ܦܝܫܐ ܫܩܝܠܬܐ ܡܢܗ. ܡܢܝ ܕܐܝܬ ܠܗ ܦܘܠܚܢ̈ܐ ܕܡܫܝܚܐ، ܒܬ ܦܐܫ ܝܗܒܐ ܒܘܫ ܙܘܕܐ ܗܝܡܢܘܬܐ ܡܢ ܕܝܗܘܐ ܝܗܒܠܬܐ ܩܬܗ ܒܝܘܡܐ ܩܕܡܝܐ. ܐܝܢܐ ܡܢܝ ܕܠܝܬ ܠܗ ܦܘܠܚܢܐ ܕܡܫܝܚܐ، ܐܘܦ ܗܝ ܗܝܡܢܘܬܐ ܕܩܘܒܠܐ ܠܘܟ ܒܝܘܡܐ ܩܕܡܝܐ، ܗܝ ܐܦ ܙܐ ܦܝܫܐ ܫܩܝܠܬܐ ܡܢܘܟ. ܣܒܒ ܟܟܪܐ، الوزنة، the talent، ܗܝ ܚܕ، ܙܕܥ ܠܘܟ ܡܢ ܡܪܘܟ، ܚܫ ܠܘܟ ܛܘܡܪܐ ܠܘܟ. ܠܐ ܥܒܕ ܠܘܟ ܬܓܪܘܬܐ ܒܝܗ، ܐܦ ܗܝ ܡܫܩܠ ܠܗ ܡܢܘܟ عزيزي. ܒܐܡܪܐ ܗܕܟܐ ܝܠܗ ܡܠܟܘܬܐ ܕܐܠܗܐ. ܐܝܬ ܗܘܐ ܒܪܢܫܐ ܕܪܐ ܠܗ ܒܪܙܪܥܐ ܠܐܪܥܐ، ܘܕܡܟ ܠܗ ܘܩܝܡ ܠܗ ܠܝܠܐ ܘܝܘܡܐ، ܘܗܘ ܒܪܙܪܥܐ ܦܠܝܛ ܠܗ ܘܓܘܪܘܣ ܠܗ، ܘܗܘ ܠܐ ܝܗܘܐ ܒܝܕܥܝܐ ܕܐܟܝ. ܣܒܒ ܐܪܥܐ ܡܢ ܓܢܗ ܝܗܒܠ ܠܗ ܛܥܘܢܝܬ̈ܐ، ܓܗܐ ܩܕܡܝܬܐ ܫܒܠܬܐ، ܝܢ ܓܠܐ، ܘܚܪܬܐ ܫܒܠܐ، ܘܚܪܬܐ ܛܥܘܢܬܐ ܐܘ ܩܡܚܐ ܓܘ ܕܐܘܐ ܫܒܠܐ. ܐܝܢܐ ܐܝܡܢ ܕܚܙܐ ܠܗ ܠܛܥܘܢܬܐ، ܦܗܪ ܒܕܗܝ ܥܕܢܐ ܡܫܘܕܪܗ ܡܓܠܐ ܩܕ ܚܨܕ ܠܕܐܗܐ ܛܥܘܢܬܐ ܕܡܛܐ ܠܗ. Okay. ܣܒܒ ܗܕܟܐ ܝܠܗ ܡܠܟܘܬܐ ܕܐܠܗܐ، ܒܪܢܫܐ ܕܪܐ ܠܗ ܒܪܙܪܥܐ ܠܐܪܥܐ ܘܕܡܟ ܠܗ ܘܩܝܡ ܠܗ ܝܘܡܐ ܘܠܝܠܐ، ܘܗܘ ܒܪܙܪܥܐ ܓܘܪܘܣ ܠܗ، ܗܘܐ ܠܗ ܐܝܠܢܐ، ܗܘܐ ܠܗ ܛܥܘܢܬܐ، ܘܗܘ ܗܪ ܠܐ ܝܕܥ ܠܗ ܕܐܟܝ. ܐܦ ܓܘ ܕܐܝܐ ܢܦܠܚ ܓܘ ܚܛܝܬܐ، ܓܘ ܓܠܛܐ. ܐܦ ܓܘ ܕܐܝܐ ܢܦܠܚ ܓܘ ܓܠܛܐ. ܝܐ ܒܪܢܫܐ، ܐܝܓܗ ܕܝܘܬ ܒܕܪܝܐ ܗܘ ܒܪܙܪܥܐ، ܡܫܡܥܡܘܢ ܨܦܝܝ، ܘܐܝܐ ܒܥܝܢ ܗܡܙܡܢ ܒܣ ܥܢܝܕ̈ܐ ܕܡܫܢܝ ܡܢ ܕܐܗܐ ܕܘܢܝܐ. ܡܫܡܥܡܘܢ ܨܦܝܝ. ܐܚܟܝ بصراحة، ܠܝܬ ܠܗ علاقة ܒܕܗܘ ܡܬܠܐ ܕܝܘܚ ܗܡܙܘܡܐ ܒܣ. ܐܡܝܪܢ ܝܠܗ طاعة. ܐܝܐ ܡܘܕܝ علاقة ܐܝܬ ܠܗ ܒܕܐܝܐ؟ ܒܥܝܢ ܡܚܙܐ ܡܫܝܚܐ ܩܕ ܐܘܦ ܓܘ ܡܢܕܝܢ̈ܐ ܕܝܢܐ ܩܡ ܥܝܢܢ ܠܐ ܝܘܚ ܒܝܠܦܐ ܡܢܝܗܝ. ܐܝܓܗ ܕܝܘܚ ܒܐܬܝܐ ܐܘܐ ܕܢܕܟܬܐ ܕܚܛܐ، ܛܡܘܪܚ ܓܘ ܐܪܥܐ. ܛܡܘܪܚ ܓܘ ܐܪܥܐ ܕܢܕܟܬܐ ܕܚܛܐ. ܒܪܚܫܚ، ܒܐܡܪܐ ܒܕܡܟܐ ܝܠܗ ܘܒܩܝܡܐ ܝܠܗ. ܣܒܒ ܝܥܢܝ ܡܘ؟ ܒܪܢܫܐ ܡܨܐ ܗܘ ܬܝܒܐ، ܥܝܢܗ ܦܬܝܚܐ 24 ܣܥܬ ܠܕܗܝ ܚܛܝܬܐ ܕܙܪܝܥܐ ܠܗ؟ ܠܐ، ܠܐ، ܗܪ ܒܐܬܝܐ ܥܕܢܐ ܒܐܬܝܐ ܠܗ ܫܢܬܐ ܒܕܡܟ. ܕܘܙ، ܡܢܝ ܝܠܗ ܗܘ ܕܠܐ ܕܡܟ؟ ܐܠܗܐ. ܠܐ ܕܡܟ ܘܠܐ ܛܠܐ ܢܛܘܪܐ ܕܝܣܪܝܠ. ܡܪܝܐ ܐܠܗܐ ܠܐ ܕܡܟ ܘܠܐ ܛܠܐ. ܡܢܝ ܝܠܗ ܕܡܓܪܘܣ ܠܗ ܗܘ ܒܪܙܪܥܐ؟ ܡܢܝ ܝܠܗ ܕܝܗܒܠ ܗܘܐ ܥܩܪܐ ܘܩܝܣܐ ܘܛܪܦܐ ܘܛܥܘܢܬܐ؟ ܡܢܝ ܝܠܗ؟ ܐܠܗܐ. ܐܢܬ ܡܘܕܝ ܝܠܗ ܫܘܠܘܟ؟ ܐܚܟܝ ܙܪܥܬ ܠܗ. ܐܝܢܐ ܩܡܘܕܝ ܝܐ ܒܪܢܫܐ ܝܘܬ ܗܡܘܢܐ ܒܓܢܘܟ ܘܒܐܢܫ̈ܐ ܐܚܪ̈ܢܐ ܩܕ ܐܝܓܗ ܕܐܗܐ ܒܪܙܪܥܐ، ܐܝܓܗ ܕܓܫܘܩܬ ܒܕܐܘܐ ܒܪܙܪܥܐ ܡܢ ܩܡ ܬܪܥܐ، ܡܘܕܝ ܒܚܙܝܐ ܝܘܬ؟ ܐܝܬܢ ܚܝܘܬܐ؟ ܝܠܗ ܚܕ ܡܢܕܝ ܡܝܬܐ، ܠܐ؟ ܠܐ؟ ܝܠܗ ܚܕ ܡܢܕܝ ܒܪܝܙܐ ܡܝܬܐ. ܕܘܙ ܝܢ ܠܐ؟ ܐܘܐ ܩܡ ܥܝܢܘܟ ܗܠܐ ܕܘܠܗ ܡܝܬܐ. ܠܐ ܒܣ ܝܠܗ ܡܝܬܐ، ܛܡܘܪܐ ܬܚܘܬ ܐܪܥܐ ܘܥܦܪܐ ܒܪܝܫܗ. ܝܥܢܝ ܐܘܦܢ ܐܝܬ ܗܘܐ ܚܝܘܬܐ ܓܘܗ، ܗܕܝܐ ܗܪ ܩܡ ܬܝܡܬ ܠܗ ܬܝܡܐ. ܕܘܙ ܝܢ ܠܐ؟ ܝܥܢܝ ܐܘܟܕ ܠܘܟ ܩܕ ܗܕܝܐ 100 ܓܘ 100 ܝܠܗ ܡܝܬܐ. ܕܐܟܝ ܝܐ ܒܪܢܫܐ ܝܘܬ ܗܡܘܢܐ ܩܕ ܐܝܓܗ ܕܝܘܬ ܛܡܘܪܐ ܐܘܐ ܒܪܙܪܥܐ ܘܥܦܪܐ ܒܪܝܫܗ ܒܩܛܠܘܬ، ܗܡܘܢܐ ܝܘܬ ܒܝܗܒܠ ܗܘ ܐܝܠܢܐ، ܒܝܗܒܠ ܛܥܘܢܝܬ̈ܐ؟ ܐܢ ܒܕܐܝܐ ܝܘܬ ܗܡܘܢܐ، ܕܐܟܝ ܠܐ ܝܘܬ ܗܡܘܢܐ ܒܕܗܘ ܕܝܠܗ ܒܪܝܘܟ ܘܗܘ ܕܝܠܗ ܐܡܝܪܐ ܩܬܘܟ، ܟܠ ܡܐ ܕܛܠܒܝܬܘܢ ܝܘܢ ܥܒܝܕܗ ܡܢ ܩܕܡ ܕܒܪܢܘܟܘܢ؟ ܩܡܘܕܝ trust ܕܝܘܟ ܒܐܠܗܐ ܠܐ ܝܠܗ ܚܝܠܢܐ ܡܐܟ ܕܝܠܗ ܒܐܢܫ̈ܐ؟ ܐܡܘܪ ܠܝ، ܐܝܓܗ ܕܝܬܒܚ ܓܘ باص، ܐܝܓܗ ܕܝܬܒܚ ܓܘ باص، ܠܐ ܝܘܚ ܐܚܢܢ ܒܛܪܝܘ ܗܝ باص، ܕܘܙ ܝܢ ܠܐ؟ ܚܕ ܐܢܫܐ ܒܛܪܝܘ ܝܠܗ، ܘܐܘܐ ܐܢܫܐ ܕܝܠܗ ܒܛܪܝܘ ܝܠܗ ܢܘܟܪܝܐ، ܠܐ ܝܕܥܚ ܠܗ ܡܢܝ ܝܠܗ، ܒܠܟܐ ܕܝܠܗ ܡܢ ܚܕ ܬܘܕܝܬܐ ܐܚܪܬܐ، ܡܘܕܝ ܥܒܕ، ܡܘ ܠܐ ܥܒܕ، ܒܠܟܐ ܕܫܝܕܢܐ ܝܠܗ، ܠܐ ܝܕܥܚ. ܐܚܟܝ ܩܡܘܕܝ ܝܗܒܝ ܠܢ trust ܒܝܗ ܘܝܬܒܚ ܓܘ باص ܘܚܝܢ ܝܣܦܚ ܠܗܘܢ ܒܐܝܕܬܗ؟ ܕܘܙ ܝܢ ܠܐ؟ ܩܡܘ؟ ܩܐ ܚܕ ܣܒܒ. ܣܒܒ ܐܘܢ ܒܛܪܝ ܠܗ باص ܒܟܠ ܗܫܝܪܘܬܐ ܡܢ ܣܒܒ ܒܙܕܥܐ ܝܠܗ ܠܓܢܗ، ܥܠ ܚܝ̈ܐ ܕܓܢܗ. So ܐܚܢܢ ܒܪܢܫܐ ܕܝܘܚ ܝܬܝܒܐ، ܐܡܪܚ ܐܢܐ ܒܝܬܒܢ ܒܗܘܝ ܠܝ trust ܣܒܒ ܝܕܥܢ ܐܘܐ ܠܐ ܥܒܕ ܚܕ ܡܢܕܝ ܘܥܒܕ accident ܡܢ ܣܒܒ ܝܙܕܥ ܠܓܢܗ، ܘܡܢ ܣܒܒ ܕܝܠܗ ܒܙܕܥܐ ܠܓܢܗ ܒܗܘܐ ܗܫܝܪ ܓܘ ܛܪܝܬܗ. ܐܢܐ ܗܘܝܐ ܝܠܗ trust ܒܕܐܘܐ ܛܪܝܢܐ، ܣܒܒ ܒܙܕܥܐ ܝܠܗ ܠܓܢܗ. ܩܡܘܕܝ ܠܐ ܝܠܗ ܗܘܝܐ ܠܘܟ trust ܠܐ ܒܕܗܘ ܕܝܠܗ ܙܕܝܥܐ ܠܓܢܗ، ܗܘ ܕܡܝܬ ܠܗ ܩܐ ܒܘܬ ܓܢܘܟ؟ ܘܝܗܒܐ ܠܟ ܚܝܘܟ ܩܐ ܒܘܬ ܓܢܘܟ، ܩܡܘܕܝ ܠܐ ܝܢܐ ܗܘܝܘܟ trust ܒܝܗ؟ ܩܕ ܐܝܐ ܒܣܬ ܕܚܝܘܬܘܟ ܒܛܪܝ ܠܗ ܘܗܝܟ ܚܕ ܠܟܐ ܠܐ ܩܝܕ ܒܝܗ. ܘܝ. ܩܡܘ ܒܐܢܫ̈ܐ ܙܒܘܢ̈ܐ ܗܘܝܐ ܝܢ ܠܗ ثقة، ܒܐܠܗܐ ܒܪܝܢܐ ܕܟܠ ܠܐ ܝܠܗ ܗܘܝܐ ثقة؟ ܒܨܠܘܝܐ ܝܘܢ ܘܒܛܠܒܐ ܝܘܢ ܘܚܪܬܐ ܫܟܘܟܐ ܝܘܢ. ܘܡܐ ܡܪܐ ܒܝܗܒܠ ܠܗ، ܘܐܝܡܢ ܒܝܗܒܠ ܠܗ، ܘܥܪܩܠ ܠܗ ܡܫܝܚܐ، ܘܡܒܝܘܢܐ ܠܐ ܝܠܗ ܒܫܡܥܝܘ ܩܠܝ، ܘܠܐ ܒܥܝ ܝܗܒܠ ܠܗ ܡܛܠܒܐ ܕܠܒܝ، ܗܐ، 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 ܗܐ. ܘܨܡܝ ܠܝ ܚܫ ܠܝ. ܐܚܟܝ ܒܥܝܢ ܬܢܢܘܟܘܢ ܚܕ ܡܢܕܝ ܒܘܬ ܟܠ ܚܕ ܕܝܠܗ ܐܝܬ ܠܗ ܚܕ ܥܙܝܙܐ ܕܠܒܐ ܡܫܘܢܝܐ، ܕܝܠܗ ܐܦ ܙܐ ܐܘܐ ܡܢܕܝ ܡܪܝܪܐ، ܐܝܢܐ ܝܗܒܠܬܐ ܕܠܒܐ ܐܝܬ ܠܐܟܐ. ܚܕ ܡܢܕܝ ܒܩܪܢܘܟܘܢ. ܐܝܓܗ ܕܝܘܚ ܒܙܪܥܐ ܗܘ ܒܪܙܪܥܐ، ܐܝܓܗ ܕܝܠܗ ܦܠܛܐ، ܦܠܛܐ ܝܠܗ ܡܐܟ ܕܗܘ ܒܪܙܪܥܐ؟ ܡܘܕܝ ܝܠܗ ܦܠܛܐ؟ ܚܕ ܡܢܕܝ ܪܒܐ ܒܘܫ. ܐܗܐ. ܩܡܘ ܗܘܝܘܟ ܝܠܗ trust ܩܕ ܐܝܓܗ ܕܗܘ ܒܪܙܪܥܐ ܒܙܪܥܐ ܝܘܬ، ܦܠܛ ܠܘܟ ܩܝܣܐ، ܦܠܛ ܠܘܟ ܦܘܢ̈ܐ، ܛܪ̈ܦܐ ܫܦܝܪ̈ܐ ܘܛܥܘܢܝܬ̈ܐ ܛܝܡܢ̈ܐ؟ ܩܡܘܕܝ ܝܘܬ ܗܡܘܢܐ ܒܕܐܗܐ ܘܩܡܘ ܠܐ ܝܘܬ ܗܡܘܢܐ ܐܝܓܗ ܕܗܘ ܥܢܝܕܐ، ܗܘ ܕܢܕܟܬܐ ܕܚܛܐ، ܛܡܘܪܐ ܝܘܚ ܓܘ ܐܪܥܐ، ܩܡܘ ܠܐ ܝܘܚ ܗܡܘܢܐ ܩܕ ܒܬ ܦܠܛ ܚܕ ܡܢܕܝ ܪܒܐ ܒܘܫ ܫܦܝܪܐ؟ Why not? ܩܡܘܕܝ ܝܘܬ ܥܒܕܐ ܬܥܙܝ ܒܫܢ̈ܐ ܝܪ̈ܝܟܐ، وكأنه ܠܝܬ ܠܘܟ ܗܝܒܝ ܕܗܘ ܕܝܠܗ ܩܝܡܐ ܡܢ ܓܘ ܕܡܝ̈ܬܐ ܩܐ ܒܘܬ ܕܝܘܟ؟ Why? ܒܐܡܪܐ ܠܐܟܐ ܒܫܠܚܚ ܠܗ ܐܗܐ ܠܒܫܬܐ ܕܦܓܪܐ ܘܒܬ ܠܒܫܚ ܠܒܫܬܐ ܕܚܩܪܐ، الجسد الممجد، ܒܘܫ ܡܢ ܫܡܫܐ ܒܗܪܢܐ ܘܚܝܠܢܐ. ܒܟܬ ܥܠ ܚܕ ܕܝܠܗ ܡܢ ܥܦܪܐ ܓܒܝܠܐ ܘܛܝܢܐ، ܠܝܬ ܠܗ ܛܝܡܐ، رخيص، very cheap. ܒܟܝܬ ܥܠ ܕܗܘ ܕܝܠܗ ܦܝܫܐ ܛܘܡܪܐ ܛܝܢܐ ܘܡܘܩܡܐ ܕܗܒܐ؟ ܕܐܟܝ ܒܟܬ؟ ܠܐ ܓܪܓ ܟܠܟܠܬ. ܒܟܬ ܐܝܓܗ ܕܝܗܒܝ ܠܘܟ ܕܗܒܐ؟ ܠܐ، ܐܚܟܝ ܒܟܬ ܐܝܓܗ ܕܝܗܒܝ ܠܘܟ ܛܝܢܐ. ܦܩܡܘܕܝ ܝܘܬ ܒܟܝܐ ܠܕܗܘ ܛܝܢܐ ܕܛܘܡܪܘܟ ܘܩܛܦ ܠܘܟ ܕܗܒܐ؟ ܡܐܟ ܕܝܠܗ ܗܘ ܒܪܙܪܥܐ ܒܙܪܥܐ ܝܘܬ، ܠܐ ܝܠܗ ܦܠܛܐ ܡܐܟ ܕܝܠܗ ܐܘܢ. ܗܪ ܗܕܟ ܐܘܦ ܗܘ ܥܢܝܕܐ ܕܝܘܬ ܡܬܘܝܗ ܦܠܛܐ ܝܠܗ ܪܒܐ ܒܘܫ ܫܦܝܪܐ ܡܢ ܕܝܗܘܐ ܓܘ ܕܐܘܐ ܦܓܪܐ ܕܬܘܠܗ ܐܟܠܝܠܐ. ܕܘܙ ܝܠܗ ܝܢ ܠܐ ܡܘܚܒ̈ܝ؟ ܦܡܪܢ ܡܢ ܕܐܗܐ ܙܪܘܥܬܐ ܡܚܙܘܝܐ ܝܠܗ ܩܕ ܛܘܡܪܘܟ، ܘܒܝܕܥܝܐ ܝܘܬ ܗܘ ܡܢܕܝ ܕܛܡܪܬ ܠܗ ܝܥܢܝ ܡܝܬܐ ܝܠܗ. ܕܘܙ ܝܢ ܠܐ؟ ܐܝܢܐ ܩܡܘܕܝ ܗܡܘܢܐ ܠܐ ܝܠܗ ܡܝܬܐ، ܝܠܗ ܚܝܐ؟ ܗܐ؟ ܒܙܪܘܥܬܐ ܗܡܘܢܐ ܝܘܬ ܘܒܡܪܐ ܕܙܪܘܥܬܐ ܠܐ ܝܘܬ ܗܡܘܢܐ؟ ܡܢܝ ܝܠܗ ܕܓܘܪܘܣ ܠܗ ܗܘ ܒܪܙܪܥܐ؟ ܐܢܬ ܚܫ ܠܘܟ ܕܡܟ ܠܘܟ. ܡܢܝ ܥܒܕ ܠܗ ܫܗܪܬܐ ܥܠ ܕܗܝ ܙܪܘܥܬܐ ܘܩܡ ܬܓܒܪ ܠܗ ܘܩܡ ܓܪܘܣ ܠܗ ܘܩܡ ܡܡܛܝ ܠܗ ܗܠ ܝܗܒܠ ܠܗ ܛܥܘܢܝܬ̈ܐ؟ ܗܘ ܕܠܐ ܕܡܟ ܘܠܐ ܛܠܐ ܗܝܟ ܥܕܢܐ، ܐܠܗܐ. ܐܢܬ ܚܫ ܠܘܟ ܕܡܟ ܠܘܟ، ܛܠܝ ܠܘܟ. ܦܩܡܘܕܝ ܠܐ ܝܘܬ ܗܡܘܢܐ ܒܕܐܘܐ ܓܢܒܪܐ ܐܪܝܐ؟ ܘܒܝܕܥܝܐ ܝܘܬ ܗܘ ܒܪܙܪܥܐ ܡܝܬ ܠܗ ܓܘ ܠܒܐ ܕܐܪܥܐ، ܐܝܢܐ بنفس الوقت ܒܝܕܥܝܐ ܝܘܬ ܩܕ ܠܐ ܝܠܗ ܡܝܬܐ، ܝܠܗ ܚܝܐ، ܗܕܝܐ ܒܝܗܒܠ ܛܥܘܢܝܬ̈ܐ. ܦܗܡܢ، ܐܘܦ ܗܘ ܥܢܝܕܐ ܕܡܘܬܝ ܠܢ ܓܘ ܠܒܐ ܕܐܪܥܐ ܠܐ ܝܠܗ ܡܝܬܐ، ܝܠܗ ܚܝܐ ܒܡܫܝܚܐ، ܗܕܝܐ ܒܝܗܒܠ ܛܥܘܢܝܬ̈ܐ. ܐܝܡܢ ܐܬܐ ܠܗ، ܐܝܡܢ ܕܗܘ ܒܪܙܪܥܐ ܝܗܒܠ ܠܗ ܛܥܘܢܬܐ، ܕܗܝ ܥܕܢܐ ܐܬܐ ܠܗ ܡܓܠܐ، الحصاد. ܝܥܢܝ، ܪܥܝܐ ܛܒܐ ܒܚܙܐ، ܐܝܓܗ ܕܝܗܒܠ ܠܘܟ ܗܝ ܛܥܘܢܬܐ ܕܝܗܘܐ ܒܣܦܪܗ ܡܢܘܟ، ܒܚܨܕ ܠܘܟ ܘܒܬܢܐ: ܬܐ ܒܪܘܢܝ، ܬܐ ܒܪܬܝ ܠܟܣܠܝ. Now it's time to harvest. ܗܕܝܐ ܥܕܢܐ ܝܠܗ ܕܩܛܦܢ ܠܗܘܢ ܐܢܝ ܛܥܘܢܝܬ̈ܝ. ܒܚܙܬ ܐܝ ܐܘܐ ܐܢܫܐ ܡܫܘܢܝܐ ܝܠܗ، ܓܪܐ ܡܣܟܢܐ، ܗܠܐ ܓܗܝܠ ܝܗܘܐ، ܝܗܘܐ 20 ܫܢ̈ܐ، ܝܗܘܐ 40 ܫܢ̈ܐ، ܗܠܐ ܡܣܟܢܐ ܠܐ ܝܗܘܐ ܡܘܒܣܡܐ ܓܘ ܚܝܘܬܗ، ܠܐ ܝܗܘܐ ܚܙܝܐ ܘܠܐ ܝܗܘܐ ܚܙܝܐ ܘܠܐ ܝܗܘܐ ܚܙܝܐ. حبيبي، ܐܢܬ ܒܬܚܡܢܝܬܘܟ ܝܘܬ ܒܓܘܓܐ، ܘܐܠܗܐ ܒܬܚܡܢܝܬܐ ܕܝܗ. ܩܐ ܐܠܗܐ ܐܘܐ ܛܥܘܢܝܬܗ ܝܗܘܐ كامل، ܩܡ ܫܩܠ ܠܗ ܡܢ ܩܕܡ ܕܫܪܝ ܗܘܐ ܛܥܘܢܝܬܗ ܒܒܨܪܐ. ܚܒܪܐ ܐܚܪܝܐ. ܓܘ ܠܘܩܐ 3:16، ܓܘ ܠܘܩܐ 3:16، ܝܘܚܢܢ ܡܥܡܕܢܐ ܒܐܡܪܐ ܝܠܗ، ܒܐܡܪܐ ܝܠܗ: ܗܘ ܕܐܬܐ ܡܢ ܒܬܪ ܡܢܝ ܕܝܠܗ ܩܕܡ ܡܢܝ، ܗܘ ܒܬ ܡܥܡܕ ܠܘܟܘܢ ܒܪܘܚܐ ܕܩܘܕܫܐ ܘܒܢܘܪܐ. First time ever ܓܘ ܟܠܗ New Testament ܡܦܠܘܚܐ ܝܠܗ ܚܒܪܐ ܕܢܘܪܐ. ܠܘܩܐ 3:16. ܩܡܘܕܝ ܝܠܗ ܝܘܚܢܢ ܡܥܡܕܢܐ ܒܐܡܪܐ ܒܡܥܡܕ ܠܘܟܘܢ ܒܪܘܚܐ ܕܩܘܕܫܐ ܘܒܢܘܪܐ؟ ܡܢ ܣܒܒ ܒܪܢܫܐ ܝܠܗ ܡܘܕܡܝܐ ܒܕܗܒܐ. ܒܪܢܫܐ ܝܠܗ ܡܘܕܡܝܐ ܒܕܗܒܐ، ܣܒܒ ܗܘ ܕܝܠܗ ܛܘܪܣܝ ܝܠܗ ܕܗܒܐ ܨܦܝܐ. ܐܘܐ ܕܗܒܐ ܐܝܓܗ ܕܝܗܘܐ ܓܘ ܠܒܐ ܕܐܪܥܐ، ܛܘܡܪܐ، ܡܢܕܝܢ̈ܐ ܝܗܘܝ ܕܒܝܫ̈ܐ ܒܝܗ ܘܫܚܬܢ̈ܐ. ܕܐܟܝ ܐܘܐ ܕܗܒܐ ܟܐ ܡܨܦܝ ܠܗ؟ ܟܐ ܡܥܒܪܝ ܠܗ ܓܘ ܐܬܘܢܐ ܕܢܘܪܐ. ܗܘ ܕܗܒܐ، ܗܘ ܟܐܦܐ ܕܕܗܒܐ ܟܐ ܦܫܪ ܟܠܗ ܐܢ شوائب، ܟܠܗ ܐܢ substances ܕܝܢܐ ܠܝܬ ܠܗܘܢ ܛܝܡܐ، ܫܚܬܢ̈ܐ، ܕܢܘܪܐ ܟܐ ܡܩܕ ܠܗܘܢ، ܟܐ ܦܠܛ ܕܗܒܐ ܨܦܝܐ ܡܪܐ ܕܛܝܡܐ ܪܒܐ ܓܘܪܐ. ܐܢ ܐܙܠܝܬܘܢ ܒܩܪܝܬܘܢ ܩܐ ܚܕ زرگر، صايغ، ܡܘܕܝ ܩܪܝ ܠܗ ܒEnglish؟ Jeweler. ܗܐ، jeweler. That's right. ܚܫ ܠܢ ܒܠܝ، ܣܝܒܘܬܐ ܝܠܗ. Anyway، ܐܢ ܒܩܪܝܬܘܢ ܩܐ ܕܐܘܐ صايغ ܝܢ jeweler ܝܢ زرگر، ܗܘ ܕܛܪܣ ܕܗܒܐ، ܕܐܟܝ ܝܕܥܬ ܩܕ ܐܘܐ ܕܗܒܐ ܝܠܗ ܗܕܝܐ حاضر ܩܐ ܦܘܠܚܢܐ ܒܝܗ؟ ܐܡܪܐ ܝܠܗ ܒܐܬܐ، ܐܡܪܐ ܝܠܗ ܒܝܬܒܢ على الكرسي، ܝܥܢܝ ܝܬܒܢ ܗܘ ܕܝܬܒ، ܝܥܢܝ ܡܘ؟ ܝܥܢܝ ܠܐ ܫܐܫ، ܝܠܗ مستقر، ܝܠܗ ثابت، ܝܠܗ ܥܒܕܐ enforce ܓܢܗ، ܠܐ ܓܘܓܢ. ܘܗܘ ܕܡܘܕܝ؟ Concentrate. ܗܘ ܕܝܬܒ ܝܥܒܕ focus، concentrate، يركز. ܗܘ ܕܝܬܒ، ܗܘ ܕܝܗܘܐ ܟܠܝܐ ܠܐ يركز، ܝܗܘܐ ܥܝܢܬܗ ܠܐܟܐ ܘܠܐܟܐ. ܐܝܢܐ ܗܪ ܬܝܒ ܠܘܟ ܟܐ ܫܪܐ ܓܫܘܩ ܠܚܕ ܡܢܕܝ ܒܣ. ܐܡܪܐ ܝܠܗ ܒܐܬܒ ܩܕ ܫܪܐ ܥܝܢܗ ܓܫܘܩ ܠܚܕ ܡܢܕܝ ܒܣ. ܟܐ ܡܝܬܐ ܠܗ ܗܘ ܕܗܒܐ، ܟܐ ܡܬܐ ܢܘܪܐ ܚܘܬܗ، ܟܐ ܫܪܐ ܡܙܝܘܕܐ ܢܘܪܐ ܢܝܚܐ ܒܢܝܚܐ، ܫܪܐ ܗܘ ܕܗܒܐ ܒܫܚܢܐ ܒܫܚܢܐ ܒܫܚܢܐ، ܟܐ ܦܫܪ، ܟܐ ܗܘܐ liquid، سائل. ܐܡܪܐ ܝܠܗ ܐܝܡܢ ܗܘ ܕܗܒܐ ܟܐ ܗܘܐ كامل ܩܐ ܦܘܠܚܢܐ؟ ܐܡܪܐ ܝܠܗ ܐܝܓܗ ܕܟܐ ܚܕܪ ܗܘܐ ܡܐܟ ܢܘܪܐ ܘܦܬܝ ܚܙܢ ܒܝܗ. ܐܝܓܗ ܕܦܬܝ ܚܙܝܐ ܠܝ ܓܘܗ، ܚܪܝܫܐ ܟܐ ܡܛܡܢ ܢܘܪܐ. ܐܢ ܫܒܝܩ ܠܝ ܢܘܪܐ ܚܕ ܪܦܦܐ ܐܚܪܬܐ ܒܘܫ ܙܘܕܐ، ܗܘ ܕܗܒܐ ܪܦܝ ܠܗ ܓܘ ܙܒܠܐ. ܚܪܒ ܠܗ. ܩܕ ܠܗ، ܚܪܒ ܠܗ. ܐܡܪܐ ܝܠܗ ܣܝܩ ܠܗ ܝܫܘܥ ܢܨܪܝܐ ܘܬܝܒ ܠܗ ܡܢ ܝܡܝܢܐ ܕܐܠܗܐ ܒܒܐ. جلس. ܬܝܒ ܠܗ ܝܥܢܝ ܡܘ؟ استقر. ܩܕ ܥܒܕ تركيز، focus ܥܠ ܚܕ ܡܢܕܝ. ܥܠ ܡܘ؟ ܝܫܘܥ ܡܘܕܝ ܝܠܗ؟ Jeweler، صايغ. ܥܒܕ ܠܗ تركيز ܠܡܢܝ؟ ܥܠܝ ܘܥܠܘܟ، ܝܐ ܒܪܢܫܐ ܕܝܘܬ ܕܗܒܐ. ܐܚܟܝ ܡܘ؟ ܚܛܝܬ̈ܐ ܡܘܥܒܪ ܫܚܬܐ ܓܘ ܕܗܘ ܕܗܒܐ. ܡܘܕܝ ܝܠܗ ܥܒܕܐ ܝܫܘܥ ܢܨܪܝܐ ܩܕ ܡܨܦܝ ܠܗ ܗܘ ܕܗܒܐ؟ ܩܕ ܡܕܥܪ ܠܗ ܚܕܐ ܓܗܐ ܐܚܪܬܐ ܥܠ ܕܗܘ ܨܠܡܐ ܘܕܡܘܬܐ ܕܐܠܗܐ. خلق الإنسان على صورتي وكمثالي. ܘܚܛܝܬܐ ܡܘܚܪܒ ܠܗ ܗܘ ܫܟܠܐ، ܦܡܫܝܚܐ ܐܬܐ ܠܗ ܩܕ ܗܘ ܫܟܠܐ ܡܕܥܪ ܠܗ ܚܕܐ ܓܗܐ ܐܚܪܬܐ، ܩܕ ܗܘܚ ܚܕܐ ܓܗܐ ܐܚܪܬܐ ܒܢܘܢ̈ܐ ܕܐܠܗܐ. ܦܬܝܒܐ ܝܠܗ مستقر، ܠܐ ܫܐܫ، ܥܝܢܗ ܝܠܗ ܥܠܝ ܘܥܠܘܟ. ܡܬܘܝܐ ܝܠܗ ܢܘܪܐ ܥܠܢ، ܪܘܚܐ ܕܩܘܕܫܐ ܪܟܘܙܗ ܝܠܗ ܥܠܢ، ܘܗܘ ܢܘܪܐ ܕܝܠܗ ܡܩܘܕܐ ܒܝܢ ܐܢ ܓܘܪ̈ܒܐ ܘܥܝܩܘܝܬ̈ܐ ܘܓܘܢܓܪ̈ܐ ܕܝܘܚ ܒܥܒܪܐ ܓܘܝܗܝ. ܛܪܛܘܡܐ ܝܘܢ ܣܒܒ ܒܩܝܕܐ ܝܘܢ، ܒܫܟܝܐ ܝܘܢ ܠܐܠܗܐ ܩܡܘ ܗܕܟܐ ܥܒܕܐ ܒܝܝ، ܘܩܡܘ ܐܚܟܝ ܐܢܐ. ܐܝܢܐ ܣܦܘܪ ܘܚܡܘܠ ܗܠ ܚܪܬܐ، ܘܡܢܝ ܕܚܡܠ ܗܠ ܚܪܬܐ ܒܬ ܚܝܐ. ܢܝܚܐ ܒܢܝܚܐ ܗܘ ܢܘܪܐ ܕܝܠܗ ܡܩܘܕܐ ܒܝܘܟ ܫܘܪܐ ܠܗ ܡܨܦܘܝܐ، ܡܨܦܘܝܐ، ܡܨܦܘܝܐ. ܝܫܘܥ ܢܨܪܝܐ ܥܝܢܗ ܠܐ ܫܩܠ ܠܗ ܡܢܘܟ ܐܦܠܐ لحيظة. ܘܐܝܓܗ ܕܗܘ ܕܗܒܐ ܦܫܪܗ ܘܗܘܐ ܠܗ ܡܐܟ ܢܘܪܐ ܘܝܫܘܥ ܢܨܪܝܐ ܚܙܝܐ ܠܗ ܦܬܗ ܒܝܘܟ، ܬܢܐ ܢܘܪܐ ܨܡܝ، ܩܪܢܘܟ ܠܟܣܠܝ. الحصاد قد أتى. ܣܒܒ ܐܢ ܫܒܝܩ ܠܝ ܢܘܪܐ ܚܕ ܪܦܦܐ ܐܚܪܬܐ ܒܘܫ ܙܘܕܐ، ܩܕ ܠܘܟ ܘܚܫ ܠܘܟ ܠܓܗܢܐ. ܘܐܢܬ ܝܘܬ ܒܪܘܢܝ ܘܒܪܬܝ ܕܝܘܢ ܡܝܬܐ ܘܙܒܝܢܘܟ ܒܕܡܝ ܙܟܝܐ. ܠܐ ܫܒܩܢܘܟ. ܩܐ ܒܘܬ ܗܕܟ ܐܝܓܗ ܕܐܡܪܚ ܩܡܘܕܝ ܝܠܗ ܐܠܗܐ ܫܒܝܩܐ ܐܘܐ ܐܢܫܐ ܓܢܓܘܪܐ؟ No، ܝܠܗ ܡܨܦܘܝܐ ܡܢ ܣܒܒ ܒܥܐ ܥܒܕ ܠܗ ܢܘܪܐ ܕܚܙܐ ܠܗ ܦܬܗ ܒܝܗ. ܗܘ ܝܕܥ ܫܘܠܗ، ܫܒܘܩ ܠܗ ܗܘ ܦܠܚ، ܠܐ ܡܛܪܛܡ ܘܫܟܝ ܠܐܠܗܐ. ܘܩܡܘ ܐܘܐ ܩܡ ܫܩܠ ܠܗ ܒܓܠܕܘܬܐ؟ ܠܐ ܩܡ ܫܒܩ ܠܗ ܕܚܝܐ ܗܘܐ، ܣܒܒ ܚܙܝܐ ܠܗ ܡܫܝܚܐ ܦܬܗ ܒܝܗ. ܚܕܟܡܐ ܐܢܫ̈ܐ ܒܚܕ ܚܒܪܐ ܟܐ ܐܙܠܝ ܒܬܪ ܡܫܝܚܐ، ܘܚܕܟܡܐ ܐܢܫ̈ܐ ܒܫܢ̈ܐ ܝܪ̈ܝܟܐ ܗܠ ܕܐܙܠܝ ܒܬܪܗ. ܗܘ ܕܝܗܘܐ ܡܚܝܐ ܡܢ ܝܡܝܢܐ ܘܡܢ ܣܡܠܐ، ܗܘ ܕܝܡܝܢܐ ܠܐ ܦܪܩ ܗܘܐ ܐܠܐ ܒܒܙܡܪ̈ܐ. ܡܫܝܚܐ ܟܠ ܫܢ̈ܐ ܕܚܝܘܗ ܒܩܪܝܐ ܝܗܘܐ، ܒܚܘܫܢܫܘܬܐ ܠܐ ܐܬܐ ܠܗ ܡܫܝܚܐ ܐܡܝܪܗ ܡܚܙܢܘܟ. ܒܚܘܫܢܫܘܬܐ ܠܐ ܐܬܝܬ، ܒܙܡܪܢܘܟ ܕܦܢܝ. ܐܝܢܐ ܡܝܢܘܟ. ܣܒܒ ܙܒܝܢܘܟܘܢ ܒܕܡܝ، ܐܢܐ ܝܘܢ ܪܥܝܐ ܘܐܢܬ ܝܘܬ ܥܪ̈ܒܝ. ܠܐ ܪܦܢܘܟ. ܒܟܬܝ ܠܐ ܫܒܩܢܗ ܘܦܠܛܢ. ܦܝܫܢ ܒܙܡܪܐ ܩܕ ܐܢܐ ܘܒܟܬܝ ܘܒܢܘܢܝ ܦܝܫܚ ܓܘ ܒܝܬܐ ܕܒܒܝ ܗܠ ܐܒܕ ܐܒܕܝܢ. ܐܡܝܢ. ܐܠܗܐ ܢܛܪ ܠܘܟܘܢ ܡܘܚܒ̈ܝ ܘܚܡܝ ܠܘܟܘܢ. ܩܝܡܚ ܠܨܠܘܬܐ ܕܚܘܬܡܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ ܐܡܝܢ. ܒܒܝ، ܥܒܕ ܠܝ ܐܘܪܚܐ ܩܐ ܫܠܡܘܟ، ܐܝܟܐ ܕܐܝܬ ܣܢܝܬܐ ܡܝܬܝܢ ܚܘܒܐ، ܐܝܟܐ ܕܐܝܬ ܓܠܛܐ ܡܝܬܝܢ ܪܘܚܐ ܕܦܘܚܠܐ، ܐܝܟܐ ܕܐܝܬ ܫܓܘܫܝܐ ܡܝܬܝܢ ܫܠܝܘܬܐ، ܐܝܟܐ ܕܐܝܬ ܢܗܩܘܬܐ ܡܝܬܝܢ ܫܪܪܐ، ܐܝܟܐ ܕܐܝܬ ܫܟܘܬܐ ܡܝܬܝܢ ܗܝܡܢܘܬܐ، ܐܝܟܐ ܕܐܝܬ ܙܒܘܢܘܬܐ ܡܝܬܝܢ ܗܝܒܝ، ܐܝܟܐ ܕܐܝܬ ܚܘܝܐ ܡܝܬܝܢ ܒܗܪܐ، ܐܝܟܐ ܕܐܝܬ ܚܫܐ ܡܝܬܝܢ ܚܕܘܬܐ. ܒܒܝ، ܗܒܠ ܕܗܘܢ ܛܒܘܝܐ ܒܬܪ ܣܢܕܢ ܠܐܚܪ̈ܢܐ ܡܢ ܓܒܐ ܕܦܝܫܢ ܣܢܝܕܐ، ܕܦܪܡܢ ܡܢ ܓܒܐ ܕܦܝܫܢ ܦܪܝܡܐ، ܕܡܚܒܢ ܡܢ ܓܒܐ ܕܦܝܫܢ ܡܘܚܒܐ. ܣܒܒ ܗܝ ܝܠܗ ܒܣܪܒܬܐ ܕܓܢܐ ܕܚܕ ܟܐ ܡܫܟܚ ܠܗ، ܘܝܠܗ ܒܡܦܚܠܬܐ ܕܚܕ ܟܐ ܦܐܫ ܡܦܘܚܠܐ، ܘܝܠܗ ܒܡܘܬܐ ܕܚܕ ܟܐ ܪܥܫ ܠܚܝ̈ܐ ܕܠܐܒܕ. ܐܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܐܒܐ، ܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܐܠܗܐ ܢܛܪ ܠܘܟܘܢ ܡܘܚܒ̈ܝ.